ພຸດໂທ ທຳໂມ ສັງໂຄ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າພະອົງນັ້ນດ້ວຍຄວາມເຄົາລົບ. ຂໍນອບນ້ອມພະທຳຄຳສອນຂອງອົງສົມເດັດພະສຳມາສຳພຸດທະເຈົ້າ. ຂໍນອບນ້ອມແດ່ພະສົງສາວົກຜູ້ປະຕິບັດດີປະຕິບັດຊອບ. ຂໍກາບຖວາຍຄວາມເຄົາລົບ ພະອາຈານຖະໜອມ ເຕຊະທຳໂມ ປະທານສົງແຫ່ງວັດຖ້ຳໂຂງພູວົວດ້ວຍຄວາມເຄົາລົບ, ຕະຫຼອດເຖິງພະເຖລານຸເຖລະທຸກຮູບດ້ວຍຄວາມເຄົາລົບ. ຂໍຈະເລີນພອນຄະນະສັດທາຍາດໂຍມທີ່ໄດ້ມາຮ່ວມສົມໂພດສະຫຼອງອົງກະຖິນທີ່ວັດສິດທິທຳມາລາມ ທຸກຄົນທຸກທ່ານທີ່ມາໃນວັນນີ້. ຫົວຂໍ້ທຳທີ່ອາດຕະມາພາບຈະໄດ້ເກີ່ນ ຫຼືວ່າຂຶ້ນເປັນສາລະທຳ ກໍຄື ສຸໂຂ ປຸນຍັດສະ ອຸດຈະໂຍ ການສັ່ງສົມບຸນນຳສຸກມາໃຫ້. ຂໍເວົ້າເປັນພາກພາສາບ້ານເຮົາເນາະ ແມ່ອອກເນາະ. ອາດຕະມາເວົ້າໄທບໍ່ໄດ້ ມັນຊິອອກ. ຂໍຈະເລີນພອນຍາດໂຍມ ໃຫ້ນັ່ງຕາມອັດທະຍາໄສ, ນັ່ງຕາມອັດທະຍາໄສ ແລ້ວກໍນັ່ງຕາມສະບາຍ, ນ້ອມຈິດນ້ອມໃຈຟັງສາລະທຳ. ໄດ້ຍິນຄູບາອາຈານຫຼາຍຮູບຫຼາຍອົງ ເປັນພະທຳມະກະທຶກ ທີ່ເພິ່ນໄດ້ກ່າວທຳ, ສະແດງທຳ, ເທດສະໜາທຳ. ທຳມະນີ້ກໍຄືທຳມະຊາດ, ທຳມະຊາດ, ຄົນເຮົາກໍເປັນທຳມະຊາດ. ສະນັ້ນແລ້ວກໍໃຫ້ທຳຕົວແບບສະບາຍໆ, ທຳຈິດໃຈໃຫ້ໃສໆ. ຢ່າງເຊັ່ນຫຼວງພໍ່ວັດໃຫຍ່ທາງບາງກອກພຸ້ນແຫຼະ, ທາງບາງກອກ ເພິ່ນຊິມີໃຫ້ ກ່ອນຊິປະພຶດວັດປະຕິບັດທຳ, ກ່ອນທີ່ຈະຟັງທຳ ເພິ່ນຈະວ່າ ໃຫ້ນັ່ງທຳກາຍໃຫ້ຕົງ, ດຳລົງສະຕິໃຫ້ໝັ້ນ ແລ້ວກໍທຳຈິດໃຈໃຫ້ໃສ, ເອົາອາລົມຕັ້ງຢູ່ສູນກາງກາຍ ເພິ່ນວ່າ. ກໍຄືວັດພະທຳມະກາຍ ວັດໃຫຍ່. ໃນເມືອງໄທເຮົານີ້ມີວັດທີ່ໃຫຍ່ ແລ້ວກະອົບຮົມພະສົງສາມະເນນ, ອົບຮົມພະສົງສາມະເນນຢ່າງມີປະສິດທິພາບ. ຄຸມພະເນນໄດ້ຫຼາຍ, ຄະນະສັດທາຍາດໂຍມກໍຫຼັ່ງໄຫຼເຂົ້າໄປໃນທຸກທົ່ວສາລະທິດ, ກໍຄືວັດພະທຳມະກາຍ. ນີ້ບໍ່ໄດ້ຍ້ອງຍໍເພິ່ນເດ້, ເວົ້າຕາມຄວາມເປັນຈິງ. ອາດຕະມາເຄີຍໄປ ແລ້ວກໍເຄີຍໄປເຫັນ, ສັງເກດເຫັນວັດເພິ່ນນີ້ໃຫຍ່, ພະເນນຫຼາຍ, ຍາດໂຍມກໍຫຼາຍ, ຫ້ອງນ້ຳ, ຫ້ອງພັກ, ແມ້ແຕ່ເຮົາຍ່າງເຂົ້າໄປໃນສີຜ້າກະຊິເປັນສີດຽວກັນ. ຖ້າສີຢ່າງອາດຕະມາໃສ່ນັ້ນຊິຜິດແປກແຕກຕ່າງໝູ່ເລີຍ. ເພາະວ່າພະເພິ່ນຢູ່ວັດນັ້ນເພິ່ນຊິໃສ່ສີສົ້ມ, ສີສົ້ມເປັນສີອັນດຽວກັນເບິດ, ເບິ່ງແລ້ວງາມ. ຢ່າງເຊັ່ນວັດພະອາຈານຖະໜອມຄືກັນ, ສີເພິ່ນກໍຊິເປັນສີນີ້. ເຮົາເຂົ້າໄປ ເຮົາໄປເຫັນກໍເປັນໜ້າທີ່ເກງຂາມ, ສີຄ້ຳ, ສີແກ່ນຂະໜຸນ. ອັນນີ້ກໍເປັນເອກະລັກ ເອກະລັກຂອງແຕ່ລະສຳນັກ. ແຕ່ເພິ່ນກໍບໍ່ໄດ້ຫ້າມດອກ ໃຊ້ສີໃດກໍໄດ້ ແຕ່ວ່າມັນຊິແຕກຕ່າງກັນ ກໍຄືຄວາມເປັນລະບຽບ ຄວາມລຽບຮ້ອຍນີ້ກໍຊິບໍ່ເຕັມຮ້ອຍເນາະ ແມ່ອອກ. ຄືຈັ່ງແມ່ອອກມາຈາກມື້ນີ້ແລ້ວນີ້ ອາດຕະມາເວົ້າພາສາຍໍນີ້ຟັງຮູ້ຢູ່ເນາະ. ນັ່ງຕາມສະບາຍເດີແມ່ອອກ ຢ່າໄປຄຽດ. ການຟັງທຳມະ ກໍຄືການເຮັດຕົວທຳຕົວໃຫ້ເປັນທຳມະຊາດ. ເບິ່ງອາລົມເຮົາ ເບິ່ງອາລົມ. ເອົາຫຍັງເບິ່ງ? ເອົາຄວາມຮູ້ສຶກ ເອົາຄວາມຮູ້ສຶກ ເອົາສະຕິ ເອົາສະຕິ. ສະຕິກໍຄືຄວາມລະລຶກໄດ້. ເບິ່ງລົມ ສັງເກດລົມຫາຍໃຈ ລົມເຂົ້າກໍຮູ້ ລົມອອກກໍຮູ້ ແມ່ນເນາະ. ອັນນີ້ເພິ່ນຝຶກກຳມະຖານ. ອາດຕະມາກໍຍັງມືດຢູ່ດອກ ກຳມະຖານນັ້ນຍັງບໍ່ເປັນຫຍັງ ຍັງນັບບໍ່ຮອດ 10 ຢູ່ດອກ. ອັນນີ້ກຳມະຖານອັນນີ້. ແຕ່ໃນສ່ວນນີ້ ການທີ່ມາເວົ້າສາລະທຳ ໃນມື້ນີ້ພະອາຈານເພິ່ນນິມົນອາດຕະມາຂຶ້ນ ອາດຕະມາມານັ່ງທາງຫຼັງຂອງຢານີ້ ມານັ່ງຟັງເທດຂອງພະມະຫາ. ເພິ່ນມີຄວາມຮູ້ເດ້ ມະຫາ ເພິ່ນເປັນມະຫາ ທາງພາສາບາລີນີ້ເພິ່ນເກັ່ງ. ອາດຕະມານີ້ບໍ່ຮູ້ແຫຼະ ຮຽນບາລີ ຮຽນກໍສອບບໍ່ໄດ້ ແມ່ອອກ. ເຄີຍຮຽນຄືກັນ ຕອນສະໄໝເປັນຈົວ ເປັນຈົວ ຄືເປັນເນນ ເນນໄປເບິດແລ້ວບໍ່ເນນ? ຈົວກໍເກັ່ງເດ້. ອາດຕະມາເຄີຍໄປຮຽນຕອນສະໄໝເປັນເນນ. ສາເຫດທີ່ສອບບໍ່ໄດ້ບາລີນີ້ ເພາະຫຍັງຮູ້ບໍ່? ເພາະວ່າຄຽດໃຫ້ຄູບາອາຈານ. ຄຽດໃຫ້ຄູບາອາຈານ. ອາດຕະມາເປັນຈົວນີ້ ຕອນຮຽນໜັງສືນີ້ທ່ອງແຂ່ງກັນເດ້ ແມ່ອອກ ພໍ່ອອກ ທ່ອງໜັງສືແຂ່ງກັນ. ສະໄໝໄຟຟ້າບໍ່ທັນໄດ້ມີພຸ້ນເດ້ ໃຊ້ທຽນໄຕ້ ໃຊ້ທຽນເຫຼັ້ມບາດນ້ອຍໆ ທຽນໄຂ ໄປໄຕ້ຈຸດໃສ່ກະໂປ້ໝາກພ້າວ. ເວົ້າພື້ນຂີ້ຄຸຍເລື່ອງເຈົ້າຂອງຈັກໜ້ອຍ. ອາດຕະມາບໍ່ມີເລື່ອງທຳມະໃຫ້ເວົ້າ ກໍເວົ້າເລື່ອງຂີ້ພື້ນເຈົ້າຂອງໃຫ້ຟັງເນາະ ແມ່ອອກ ອົດສາຟັງເດ້. ຖ້າເຮົາເອົາຈິດໃຈນ້ອມໄປໃນຄວາມຮູ້ສຶກ ເບິ່ງລົມຫາຍໃຈນີ້ ມັນຊິເພີນໄປເລີຍ. ເພິ່ນຊິເວົ້າຫຍັງກໍແລ້ວແຕ່ ເວົ້າເປັນຕາຟັງ ບໍ່ເປັນຕາຟັງ ສະຕິສະມາທິເກີດຂຶ້ນແກ່ຄົນ ທ່ານຜູ້ຟັງ. ເພິ່ນຍັງວ່າ ສຸໂຂ ປຸນຍັດສະ ອຸດຈະໂຍ ນີ້ ການສັ່ງສົມບຸນນຳສຸກມາໃຫ້. ສຸກຫຍັງ? ຄືສຸກໃຈ. ຖ້າໃຈມີຄວາມສຸກນີ້ ກາຍມັນສະບາຍ ເພິ່ນວ່າ. ເອົາ ວົກເຂົ້າມາເລື່ອງເປັນຈົວ ທ່ອງໜັງສື. ອາດຕະມາທ່ອງໜັງສືແຂ່ງກັນກັບຈົວ ຈົວກໍຫຼາຍເດ້ວັດຫັ້ນນະ ທັງໝົດແຫຼະ ທັງມຸກດາຫານໝົດແຫຼະ. ຢ້ານກໍໄດ້ລື່ນ ແມ່ອອກເອີຍ ທ່ອງໜັງສືກໍໄດ້ ໄຕ້ທຽນ ອ່ານໜັງສື ທ່ອງ ຢ້ານກັນໄດ້ລື່ນ. ທ່ອງສຽງດັງກໍບໍ່ໄດ້ ຄ່ອຍທ່ອງໃນໃຈ. ແຕ່ວ່າຄູບາອາຈານມາເລາະເບິ່ງໃນສຽງຄັບວັດແລ້ວບັດນີ້ ຢ້ານເພິ່ນຮ້າຍເດ້ ບໍ່ທ່ອງໜັງສື. ນັດກັນແລ້ວກັບເນນນຳກັນນີ້ ເນນທັງສະກົນນະຄອນແດ່ ທັງບຶງການແດ່ ໄປຮຽນ. ຕອນສະໄໝອາດຕະມາເປັນເນນນີ້ ຮຽນອີ່ຫຼີ ແມ່ອອກເອີຍ ທ່ອງແຂ່ງກັນ ຂີ້ລັກກັນອີກບັດນີ້ ຢ້ານໝູ່ໄດ້ລື່ນ. ອາຈານກໍຄຸມເຂັ້ມສະໄໝນະ. ທ່ອງໜັງສືນີ້ໄດ້ມື້ລະໜ້າກະດາດພຸ້ນເດ້. ນະວະໂກວາດນະ. ຈຳໄດ້ວ່າອາດຕະມານີ້ໄປຮຽນຢູ່ປີ ພ.ສ. 2529 ຕອນນັ້ນອາຍຸ 16 ປີ ເປັນຈົວໃຫຍ່ແລ້ວແຫຼະ. ຄັນແມ່ນພາສາບ້ານເຮົາຕອນນີ້ 16 ປີນີ້ເປັນຜູ້ບ່າວແລ້ວ. ຕອນນັ້ນຍັງບໍ່ຮູ້ຈັກຫຍັງດອກ. ໄປທ່ອງໜັງສື ແລ້ວເວົ້າຄຸຍກັນກັບເນນນຳກັນນັ້ນແຫຼະ ວ່າຊິໄປຮຽນມຸກດາຫານ ສຳນັກຮຽນວັດສີບຸນເຮືອງ ວັດຫຼວງປູ່ຍອດ ເຈົ້າຄະນະຈັງຫວັດອົງກອນ ເປັນສຳນັກຮຽນດັງຂອງຈັງຫວັດມຸກດາຫານ. ທ່ອງຢູ່ຫັ້ນ 10 ກວ່າມື້ນີ້ແຫຼະ ຜ່ານໄປ ຜ່ານໄປກໍຈຳໃນຕອນສະໄໝເປັນເນນນະ ຈຳແມ່ນອີ່ຫຼີເດ້. ທ່ອງກາງຄືນ ມື້ອື່ນເຊົ້າມາໄດ້ໂລດ ທ່ອງໜັງສື. ແມ້ແຕ່ນອນຫຼັບຝັນກໍຍັງຝັນທ່ອງໜັງສື ແມ່ນບໍ່? ມັນຊິບໍ່ໄດ້ຈັ່ງໃດແມ່ນບໍ່? ບໍ່ມີໂທລະສັບ ບໍ່ມີໂທລະທັດໃຫ້ເບິ່ງ ມີເພິ່ນກໍບໍ່ໃຫ້ເບິ່ງ ໂທລະທັດຂາວດຳ ໄປສ່ອງປ່ອງອັນແປ້ນມັນເປັນຮູ ເພິ່ນເຫັນມັນກໍຫາຍ. ຍາຕາ ໄປທ່ອງໜັງສື ເພິ່ນວ່າ ຮູ້ລູກໄປແລ້ວບັດນີ້. ບັດນີ້ເພິ່ນໃຫ້ໄປຮຽນ ບັດນີ້ ເພິ່ນໃຫ້ໄປຮຽນ ໝູ່ນຳກັນສາມສີ່ຄົນນີ້ ບ້ານໜອງແສງນີ້ຜູ້ໜຶ່ງ ສະກົນນະຄອນຜູ້ໜຶ່ງ ຕຳບົນໜອງແວງ ບ້ານໜອງຮູນີ້ຜູ້ໜຶ່ງນີ້ ສະໄໝນັ້ນໄປຮຽນ ຍາຄູບັນຈົງ ຍາຄູຄາຍເພິ່ນໄປສົ່ງ. ບາດຊິໄປຮຽນລະ ເພິ່ນໃຫ້ໄປສີ່ຮູບ ສີ່ອົງເນນນະ ອາດຕະມາລະບໍ່ໃຫ້ໄປບັດນີ້ ຢູ່ກ່ອນເຈົ້າ ເພິ່ນວ່າ ເອົາໄວ້ໃຊ້ ເພິ່ນວ່າ ເອົາໄວ້ໃຊ້ ເພິ່ນວ່າ. ຄຽດອາດຕະມາ ໂອ້ຍ ບໍ່ໄດ້ໄປ ເຫຼືອໃຈ ວ່າຊິສິກແລ້ວບັດນີ້ ເພິ່ນຍົວະເອົາ ກໍເລີຍຢູ່ ຮຽນນັກທຳ ປີໜ້າຈັ່ງໄປ ເພິ່ນວ່າ. ປີໜ້າໄປ ເຂົາເຈົ້າສອບໄດ້ ປທ 1 2 ແລ້ວ ເຮົາໄປ ເພິ່ນຊິໄປຮຽນໃໝ່ບັດນີ້ ໂອ້ຍ ໄປບໍ່ທັນໝູ່ ອາດຕະມາຄຽດບໍ່ໄປເລີຍ. ບໍ່ເອົາມະຫານີ້ວະ ແຕ່ຫັ້ນມາລະ ຈັກຊິເປັນບຸນຫຼືເປັນກຳນັ້ນລະ ຄຽດໃຫ້ຄູບາອາຈານ ໄປຮຽນໜັງສືຢູ່ໜອງຄາຍບັດນີ້ ຢູ່ໃນຫ້ອງກໍວ່າແມ່ນໂຕຕຶງຜູ້ນັ້ນລະ ຮຽນນະ ອາຈານສອນມັນກໍ ໂອ້ ສອບໄດ້ແນ່ນອນ ເພິ່ນວ່າ ເພິ່ນກໍຕັ້ງຄວາມຫວັງແລ້ວໄປສອບ ໄປສອບກໍບໍ່ໄດ້ບັດນີ້ຫາ. ຢ້ານບາບຄູບາອາຈານນີ້ດອກ ບັດຜົນສອບອອກມາ ຍາຄູໝອນບໍ່ໄດ້ ເພິ່ນວ່າ ອາຈານສະໝອນບໍ່ໄດ້. ໂອ້ຍ ອາດຕະມາໄປຮຽນຢູ່ໜອງຄາຍ ໄປຮຽນຢູ່ວັດສີຊົມຊື່ນ ອະດີດເຈົ້າອາວາດວັດສີຊົມຊື່ນ ກໍຄືທ່ານເຈົ້າຄຸນພະລາດທີລະພອນ ເຈົ້າຄະນະຈັງຫວັດໜອງຄາຍ ອົງກ່ອນທີ່ເພິ່ນເສຍໄປ. ອັນເລື່ອງບາລີນີ້ ອາດຕະມາເຄີຍຮຽນໄດ້ ແຕ່ສອບບໍ່ໄດ້ ແຕ່ກໍຮູ້ເປັນຈັກເລັກຈັກນ້ອຍນີ້ແຫຼະ ອັນນັ້ນຕອນເປັນເນນ ກໍເລີຍບໍ່ໄດ້ເປັນມະຫານຳເພິ່ນນະ ບໍ່ໄດ້ໃຫຍ່ນຳເພິ່ນ. ມະຫານີ້ແປວ່າໃຫຍ່ເດ້. ອາດຕະມາວ່າຊິເວົ້າຈັກ 10 ນາທີໄດ້ນີ້ ວ່າຊິເວົ້າຈັກ 10 ນາທີ ເພາະຫຍັງ? ອາດຕະມາບໍ່ໄດ້ຊິມາເທດດອກ ຊິຂຶ້ນມານັ່ງເພິ່ນຟັງເທດຊື່ໆ. ຍາຄູອາຈານນະໜອມ ເພິ່ນວ່າຂຽນລາຍຊື່ວ່າ ຍາຄູໝອນຂຶ້ນເທດເດີ ເພິ່ນວ່າ. ໂອ້ຍ ພວກມັນຈັກຊິເທດຫຍັງວະ ຄູບາອາຈານມັນກໍເທດໄປເບິດແລ້ວ ວ່າຊິມາຮ່ວມອະນຸໂມທະນາຟັງເທດນຳເພິ່ນ ຊິກັບມື້ນີ້ ຊິກັບ ເພິ່ນກໍເລີຍໃຫ້ຂຶ້ນຫໍທຳມະ ຂຶ້ນເທດ ເທື່ອທີສອງໄດ້ແມ່ອອກເທື່ອນີ້. ເທື່ອແລກອາດຕະມາຂຶ້ນຢູ່ວັດລັດຕະນະລຸກຂາລາມ ແມ່ອອກໄປຢູ່ບໍ່? ແມ່ອອກໄດ້ໄປຢູ່ບໍ່? ບໍ່ໄດ້ໄປເນາະ. ຊຸມທາງຫຼັງກໍຊິໄດ້ໄປຢູ່ດອກເນາະ. ໄປຢູ່ບໍ່ແມ່ອອກ? ບ້ານບໍ່ພະນາມາຢູ່ບໍ່ນີ້? ແມ່ນເນາະ ອັນນີ້ແມ່ໃຫຍ່ເພິ່ນມາຢູ່. ອາດຕະມາເວົ້າຂີ້ພື້ນເລື່ອງເຈົ້າຂອງໃຫ້ຟັງ. ກໍເລີຍບໍ່ໄດ້ເປັນມະຫານຳເພິ່ນ ກໍຍ້ອນຄຽດໃຫ້ຄູບາອາຈານນີ້ແຫຼະ. ບວດດົນແລ້ວ ອາດຕະມາກໍໄດ້ເປັນຈົວ 4-5 ປີ ສຶກອອກມາບັດນີ້ເປັນຄາລະວາດ ເປັນຜູ້ບ່າວໃຫຍ່ ແລ້ວກໍອອກໄປຢູ່ທາງນອກ ໄປທ່ອງຍຸດທະພົບ ໄປທາງພາກເໜືອພາກໃຕ້ ໄປສາລະພັດຈັງຫວັດ ຈົນອາຍຸ 20 ກວ່າປີ ແມ່ອອກແມ່ຕົນກໍບໍ່ມີນຳເພິ່ນ. ກໍເລີຍວ່າຊິບວດທົດແທນບຸນຄຸນພໍ່ແມ່ຈັກ 3 ເດືອນ. ບໍ່ໄດ້ຕັ້ງໃຈວ່າຊິບວດຄືກັນດອກ ອັນນັ້ນກໍໄດ້ ເວົ້າຊິບວດຈັກ 3 ເດືອນ ເຂົ້າພັນສາ ອອກພັນສາກໍຊິສຶກວ່າ ກໍເລີຍບວດອາຍຸ 29 ປີ. ໄປບວດຢູ່ບ້ານດົງບັງນີ້ແຫຼະນີ້ ບ້ານຍາຍແມ່ຊີສົມໃຈ ພາລີນີ້ແຫຼະນີ້ເນາະ. ອັນນີ້ເພິ່ນມາ ເພິ່ນເປັນພະຍານຫຼັກຖານນະຢູ່ເດ້. ບວດແລ້ວພໍຢູ່ບັດນີ້ ມີໝູ່ມີພວກຄືຈັ່ງຊີ້ແຫຼະນີ້ ມາຫາຄູບາອາຈານ ໄປບຸນບ້ານນັ້ນກະມ່ວນ ໄປບຸນບ້ານນີ້ກະມ່ວນ ເຫັນຄູບາອາຈານຫຼາຍຜູ້ຫຼາຍອົງ ຄຸຍກັນເລື່ອງນັ້ນແດ່ ເລື່ອງນີ້ແດ່ ແລ້ວກໍໄປຫາເຂົ້າປະລິວາດ ກໍຢູ່ເລີຍມາຈັ່ງຊີ້ລະນີ້ ກໍພໍຢູ່ ກໍພໍຢູ່. ທີ່ຢູ່ ຢູ່ໃນຂະນະນີ້ກໍບໍ່ແມ່ນວ່າຊິຕະຫຼອດໄປໄດ້ ຍັງບໍ່ແນ່ນອນ. ຄຳຂອງພະຄູເກີຍ ຄູບາອາຈານ ພໍ່ແມ່ຄູບາອາຈານເພິ່ນເວົ້າ ເຊື່ອບໍ່ໄດ້ ເພິ່ນວ່າ ຢ່າຟ້າວເຊື່ອ ເພິ່ນວ່າ. ເປັນຫຍັງຍັງວ່າບໍ່ຟ້າວເຊື່ອ? ມັນບໍ່ແນ່ນອນເດ້ເນາະ. ຂ່າວບາງຢ່າງນີ້ ພະທ່ານເຈົ້າຂອງ ເຈົ້າຄຸນ ເຈົ້າຟ້າ ສົມເດັດ ພະລາດ ພະເທບ ອາຍຸ 50 60 70 ພັນສາ 50 30 40 ເພິ່ນຍັງຫຼຸດ ເປັນໄປຕາມຄວາມຂອງພໍ່ແມ່ຄູບາອາຈານ ເພິ່ນວ່າຢ່າຟ້າວເຊື່ອ ເພິ່ນວ່າ. ເຊື່ອແນວໃດເພິ່ນຈັ່ງໃຫ້ເຊື່ອ? ເຊື່ອພວກທີ່ໄປເຜົາຢູ່ວັດອັນຍາຄູໜອມ ເຊື່ອນະ ເພິ່ນວ່າ. ອັນນັ້ນເຊື່ອໄດ້ ເພິ່ນວ່າ. ຕາຍໃນໜ້າທີ່ ເພິ່ນວ່າ. ຕາຍໃນສະໜາມລົບ ເຊື່ອໄດ້ ເພິ່ນວ່ານະ. ແມ່ນຄວາມເພິ່ນແນ່ນອນແມ່ອອກເນາະ. ຄືຍາຄູເພິ່ນກໍເຮັດໃຫ້ເຫັນເປັນຕົວຢ່າງ ຍາຄູເກີຍກໍໄດ້. ແມ່ນວ່າຫຼວງພໍ່ທີ່ເພິ່ນເສຍໄປບາງຢ່າງນີ້ ເພິ່ນກໍເຮັດໃຫ້ເຫັນເປັນຕົວຢ່າງ. ນັ່ງຕາມສະບາຍໄດ້ແມ່ອອກ ແຕ່ວ່າຢ່າຢຽດຂາມາທາງນີ້ເທົ່ານັ້ນລະເດີ. ນັ່ງຫັນຂ້າງໃສ່ຄືປີ້ງປາກໍໄດ້. ເອົາໂລດ ຕາມສະບາຍເລີຍ. ນັ່ງຟັງນີ້ ເພິ່ນໃຫ້ເອົາໃຈຟັງ ເພິ່ນວ່າ. ສະພາບຮ່າງກາຍສັງຂານເຮົາຫັ້ນກະຢ່າ ມັນເວທະນາມັນເກີດກະຕາມເບິ່ງ ເພິ່ນວ່າ. ມັນປວດຂາກະເບິ່ງ ຮູ້ວ່າມັນປວດຂາ. ເບິ່ງໄປເບິ່ງມາມັນກໍລືມແຫຼະ ລືມກໍເຊົາ. ຖ້າມັນບໍ່ເຊົາ ເຮົາກໍລຸກຍ່າງ. ອິລິຍາບົດສີ່ທ່ານະ ວ່າຢືນ ເດີນ ນັ່ງ ນອນ. ຫຼືໃຜຢາກນອນກໍນອນຟັງກໍໄດ້ເດີ. ກໍບໍ່ມີໝອນ ຫຼວງພີ່ເຈົ້າອາວາດເພິ່ນຫາໝອນໃຫ້ໂຍມແດ່. ເຢັນກໍເອົາຜ້າຫົ່ມໃຫ້ພ້ອມ. ອາດຕະມາກໍເລີຍເຊື່ອຄຳຂອງພໍ່ແມ່ຄູບາອາຈານ. ຫຼວງຕາຍາວ ຫຼືວ່າຫຼວງພໍ່ຍາວນະ ແລ້ວເພິ່ນຂຶ້ນມາ ເພິ່ນກໍມີເຈົ້າບົດເຈົ້າກອນ. ອາດຕະມາກໍນັ່ງຟັງຢູ່ທາງໃນກຸຕິ ອັນໂດມ ອັນຕໍໄມ້ເພິ່ນນະ ຢູ່ໃນ ກໍເຊຍໃຫ້ເພິ່ນເວົ້າດົນໆ ອາດຕະມາຊິໄດ້ເວົ້າໜ້ອຍ. ອາດຕະມາກໍເບິ່ງແຕ່ນາລິກາເດ້. ແລ້ວກໍເວົ້າໄປເວົ້າມາ ຂຶ້ນບົດກອນ ມາຂຶ້ນກອນສອງນີ້ ຢ້ານເຊົາແລ້ວນະ ແມ່ນແທ້ໆ. ແລ້ວກໍແມ່ນອາດຕະມາຊື້ເລກກໍຊິແມ່ນຖືກເລີຍເນາະ ແມ່ອອກ. ເພິ່ນວ່າລົງໄວປຸບປັບໂລດແໝ. ຍາຄູໜໍມັນກໍຍ່າງເຂົ້າໄປ ເອົາ ຂຶ້ນໄດ້ ຍາຄູໝອນ ຂຶ້ນໄດ້ ເພິ່ນວ່າ. ໂອ້ຍເນາະ ເພິ່ນຊິວ່າຫຍັງເນາະ. ອາດຕະມາຂຶ້ນຈັກນາທີລະ 10 20 ນາທີແລ້ວເດ້ເນາະ. ອາດຕະມາຊິມາເວົ້າເລື່ອງປິດສະໜາທຳ ເລື່ອງທົ່ງກະຖິນ ແມ່ອອກ. ອາດຕະມາ ໂຍມກໍຄືຊິເຄີຍຟັງມາແລ້ວລະ ລົງທົ່ງກະຖິນນີ້ ມັນມີຫຍັງແດ່ທີ່ເຫັນນະ ເຫັນບໍ່? ເຕົ່າມີຈັກຂາ ແມ່ອອກ? ທົ່ງເຕົ່ານະ ມີຈັກຂາເຕົ່ານະ? ເຕົ່າມີສີ່ຂາ ມີຕາສອງໜ່ວຍ ມີຫູດັງສອງຮູ. ເຕົ່າມັນ ແຕ່ວ່າມັນບໍ່ມີຫູເດ້. ມີຢູ່ບໍ່? ມີແຫຼະເນາະ ບໍ່ເຫັນຫູມັນເນາະ. ມີຫາງຫາງໜຶ່ງ. ທົ່ງເຕົ່າ. ປິດສະໜາທຳທົ່ງເຕົ່ານີ້ກໍຄືໜ້າບຸນກະຖິນນີ້ ມັນຈະມີທົ່ງຕະຂາບ ທົ່ງຂີ້ເຂັບ ທົ່ງຂີ້ເຂັບ ທົ່ງເຕົ່າ ທົ່ງແຂ້ເນາະ ພາສາບ້ານເຮົາແຂ້ເນາະ ແມ່ອອກ. ແລ້ວກໍທົ່ງນາງມັດສາ ມັດສານາງຟ້າ. ຖ້າມີທົ່ງອັນນີ້ປັກຂຶ້ນໃນວັດໃດ ກໍສະແດງວ່າວັດນັ້ນຊິມີງານບຸນກະຖິນເກີດຂຶ້ນ. ບຸນກະຖິນນີ້ມັນເລີ່ມຈາກມື້ໃດໄປຫາມື້ໃດ, ມື້ໃດເບິດເຂດ? ອາດຕະມາຊິຖາມເດ້ ກະຖິນນີ້ເລີ່ມຕັ້ງແຕ່ມື້ໃດເປັນຕົ້ນໄປແມ່ອອກ? ຮະ? ບໍ່ ແມ່ຊີ ແມ່ຊີໃຈ ກະຖິນເລີ່ມຕັ້ງແຕ່ມື້ໃດເປັນຕົ້ນໄປ? ເອົາມາຖາມຕອບກັນນີ້ແຫຼະ ມັນຈະໄດ້ປັນຍາເນາະ. ໄປຈັກວັດແລ້ວກະຖິນປີນີ້? ພຸ້ນນະ ສາມວັດແຫຼະ. ໄດ້ຍິນຈະບອກວ່າກະຖິນເລີ່ມຕັ້ງແຕ່ມື້ໃດ? ແມ່ອອກແຖວກາງໄດ້ຊະ. ຮະ? ເອົາ ຊິເວົ້າກັນຟັງຊະ. ກະຖິນມັນເປັນການລະທານ. ການລະທານນີ້ໝາຍເຖິງວ່າການທຳທານຕາມການ ມັນມີເຂດ ມີກຳນົດ ຄືເລີ່ມຕັ້ງແຕ່ວັນແຮມ 1 ຄ່ຳ ເດືອນ 11 ຫຼັງອອກພັນສາ ພະປະວາລະນາອອກພັນສາມື້ໜຶ່ງ ແມ່ນແຕ່ວ່າ ຈື່ໄວ້ເດີ ບັດນີ້ເດີ ແມ່ຊີໃຈເດີ ຈຳໄວ້ເລີຍ. ບັນດາລູກຫຼານຖາມ ແມ່ຊີນ້ອຍຖາມ ກະຖິນມື້ໃດຫື ເບິດເຂດຕອນໃດຫື? ຫ້ວຍ ບໍ່ຮູ້ແລ້ວເນາະ ອັນນັ້ນໄປບຸນກະຖິນມາຫຼາຍວັດເນາະ ແມ່ອອກ. ມັນເລີ່ມຕັ້ງແຕ່ວັນແຮມ 15 ຄ່ຳ ວັນແຮມ 1 ຄ່ຳ ເດືອນ 11 ມັນໄດ້ບອກເລກເດ້ ໄປສິ້ນສຸດການກະຖິນ ວັນເພັນຂຶ້ນ 15 ຄ່ຳ ແມ່ນບໍ່ ແມ່ອອກ? ແມ່ນແຕ່ວ່າ ນີ້ເຫຼືອເວລາອີກບໍ່ກີ່ມື້ນີ້ ມື້ນີ້ກໍວັນທີ 3 ແມ່ນເນາະ? ວັນທີ 3 ວັນທີ 4 ທີ 5 ວັນທີ 5 ກໍເບິດເຂດແລ້ວແມ່ນເນາະ? ອີກສອງສາມມື້ນີ້ ມີເວລາຈຳກັດຢູ່ເດືອນໜຶ່ງ. ເບິດເຂດວັນທີ 5 ນີ້ກໍເບິດແຫຼະ. ທອດໄດ້ຕອນໃດ? ກ່ອນແສງສີເງິນສີທອງຈະພົ້ນຂຶ້ນຂອບຟ້າ. ແຕ່ວ່າ 5 ທຸ່ມ 6 ທຸ່ມນີ້ຍັງທອດໄດ້ຢູ່ ເພາະຍັງມືດຢູ່ ກະຖິນ. ແຕ່ວ່າຕີ 5 ແສງສີເງິນສີທອງໂຜ່ຂຶ້ນຂອບຟ້າຂຶ້ນມາແລ້ວ ເບິດເຂດກະຖິນ ເບິດ. ໃຜຊິເຮັດ ກໍເປັນເຂດຂອງຜ້າປ່າແລ້ວບັດນີ້. ມັນຊິມີຜ້າປ່າກັບກະຖິນເດ້ເນາະ. ອັນນີ້ເວົ້າເປັນທຳມະທານ ຖາມຕອບແມ່ອອກ. ອາດຊິຮູ້ແລ້ວແຫຼະ ອາດຕະມາກໍຖາມຊື່ໆດອກ. ໄປມານີ້ຫຼາຍວັດແລ້ວ ຫຼາຍປີອີກເນາະ ແມ່ເຍີເນາະ. ເວົ້າເຕືອນຄວາມຈຳໄວ້ ເພື່ອລືມ ເພິ່ນວ່າ ຂອງກິນບໍ່ກິນກໍເນົ່າ ຂອງເກົ່າບໍ່ເລົ່າກໍລືມ. ລືມອີ່ຫຼີເດ້ ອາດຕະມາກໍລືມ. ຜູ້ໃດເຮັດກະຖິນນີ້ ອານິສົງຫຼາຍ ເພິ່ນວ່າ ອານິສົງຫຼາຍ. ເພາະຫຍັງ? ເດືອນໜຶ່ງເບິດເຂດການກະຖິນ ມັນເປັນຄ່ຳທີ່ອົງສົມເດັດພະສຳມາສຳພຸດທະເຈົ້ານີ້ ເພິ່ນຊົງປາລົບ ຊົງອະນຸຍາດໃຫ້ທຳຜ້າກະຖິນໄດ້ ໃຫ້ພະພິກສຸສະແຫວງຫາຜ້າ ເອົາມາຕັດ ມາເຢັດ ມາຍ້ອມ ໃຫ້ເປັນຜ້ານຸ່ງຜ້າຫົ່ມ ຜ້າພາດ ນີ້ ຜ້າຈີວອນນີ້ ຜ້ານຸ່ງ ຜ້າສະບົງກັບຜ້ານຸ່ງ ຜ້າຫົ່ມກໍຄືຜ້າສັງຄາ ຜ້າສາມຜືນນະ. ສະໄໝຄັ້ງພຸດທະການນີ້ ຜ້ານີ້ຫາຍາກ ຍາກແມ່ອອກເອີຍ. ອາດຕະມາໄດ້ອ່ານຕາມໜັງສືພຸດທະປະຫວັດ ຫາຍາກແມ້ກະທັ່ງວ່າໄປເອົາເປືອກໄມ້ນະ ມາເຮັດເປັນຜ້າຫົ່ມ. ເປືອກໄມ້ທີ່ມັນອ່ອນໆ ປໍນະ ແມ່ນບໍ່? ເປືອກໄມ້ກໍເປັນປໍ ປໍເປັນເປືອກໄມ້ເດ້ເນາະ ກາບປໍນະ. ອາດຕະມາເຄີຍເຫັນເຂົາເຈົ້າມາທຸບໆໆໆນະ ລ່ຳປໍພຸ້ນນະ ເອົາມາສານ ມາຖັກ ມາຕຳ ມາທໍ ຫຼືໄປຫາຜ້າທີ່ເຂົາເຈົ້າຫໍ່ສົບຄົນອິນເດຍນະ ຜ້າຂາວເຂົາເຈົ້າຫໍ່ສົບໄປວາງໄວ້ຕາມປ່າຊ້າ ຕາມຫົນທາງ ຕາມທີ່ຖິ້ມເຫວ ອັນເຫວທີ່ຖິ້ມສົບນະ ຜ້າເພິ່ນກໍໄປຫາມາ ມາຕັດ ມາເຢັບ ມາຍ້ອມ ມາຊັກ ເອົາມາເຮັດຜ້າຫົ່ມ ຜ້ານຸ້ງ. ມັນຫຼາຍພັນປີມາແລ້ວ 2000 ປີ 2560 ກວ່າປີມາ ສະໄໝນີ້ ຍຸກນີ້ ຍຸກດິຈິຕອນ ຍຸກພັດທະນາ ຍຸກຈະເລີນລຸງເຮືອງສີວິໄລ ມີເບິດແມ່ອອກດຽວນີ້. ເສື້ອຜ້າຂາວນີ້ກໍຢາກໄດ້ແບບໃດເນາະ ຢາກໄດ້ຜ້າແບບໃດ ຜ້າຫຍັງ ຜ້າມັດສະລິນ ຜ້າຕ້ວນ ຜ້າຝ້າຍ ແລ້ວກໍບໍ່ໄດ້ຕ້ອງຕັດໄປເຢັບອີກ ເຂົາເຈົ້າເຮັດມາສຳເລັດຮູບ. ຢາກໄດ້ຊົງນັ້ນ ຊົງແຂນໂຈມບໍ ຊົງແຂນຫຍຸມບໍ ຊົງແອວຮັດບໍນັ້ນ ຊົງກະໂປງບານບໍນະ ຫຼືວ່າຊົງກາງເກງຂາຫຍຸມແອວກິ້ວນະ ມີເບິດເນາະ ແມ່ນຫຍັງ. ສັງເກດເບິ່ງແດ່ ນຸ່ງມານີ້ບໍ່ຄືກັນເດ້ ຢາກໄດ້ຊົງຫຍັງ ສີຫຍັງ ມີເບິດເນາະ ແມ່ອອກ. ຜ້າບ່ຽງບ່າຍ ຜ້າສະໄບ ຜ້າແພກໍໄດ້ ມີເບິດ ແມ້ແຕ່ຜ້າຈີວອນຂອງພະ ຜ້າມັດສະລິນບໍ ຜ້າປ້ານສະວິດບໍ ຜ້າປ້ານຍີ່ປຸ່ນບໍ ຜ້າໃຍສາຍບົວປານນັ້ນ ຜ້າໄໝເມືອງສຸລິນວ່າຊັ້ນ ເມືອງສຸລິນ ເມືອງມະຫາປະເສີດ ເພິ່ນເວົ້າໄປອົງຢານີ້. ອາດຕະມາເຄີຍໄປເບິ່ງຊ້າງເມືອງສຸລິນ ສະໄໝນະ ຫວ່າງ 4-5 ປີຄືນຫຼັງ ມີໃຫ້ເລືອກທຸກປະເພດ ຂະໜາດໃດກໍມີ. ຍັງວ່າເຫັນບໍ່ ຜ້າພະເຮົານີ້ ເພິ່ນໃສ່ ແຕ່ກ່ອນນີ້ບໍ່ມີແຫຼະ ໄປຫາຂະມິ້ນ ໄປຫາສີ ໄປຫາດິນ ໄປທຸບ ໄປຮ້ອນ ໄປຍ້ອມເປັນຜ້າ ຜ້າຝ້າຍຍ້ອມນ້ຳເຂົ້າພຸ້ນນະ ແຂງເດ້ເນາະ. ບໍ່ມີພະຜູ້ເຖົ້າເນາະ ຢູ່ນີ້ເນາະ. ສະໄໝນັ້ນອາດຕະມາເຄີຍໃສ່ຢູ່ເດ້ ຜ້າຍ້ອມມັນ ນ້ຳເຂົ້ານະ ແຂງເດ້ ບັດນີ້ຫາຊັກເດ້ເນາະ ແມ່ອອກ. ຜ້າຍ້ອມຂ້າມກໍໄຄຢູ່ເດ້ ມັນນຸ່ມເນາະ. ອັນນີ້ຫຼວງຕາອັນຂັດມາຂຶ້ນມາແລ້ວ ພະຜູ້ເຖົ້າ. ພະນີ້ສູ້ແມ່ອອກບໍ່ໄດ້ເລີຍ. ຄວາມແຂງແຮງ ຄວາມອົດທົນນີ້ ໄມ່ເຕັມຮ້ອຍ ຄືຈັ່ງແມ່ອອກນີ້ ວ່າຍອມແມ່ອອກກ່ອນວ່າຊັ້ນ. ສີ່ກັນເທດແລ້ວເດ້ນີ້ ແມ່ອອກຍັງນັ່ງຢູ່ນີ້ ສີ່ກັນເທດແລ້ວນີ້ ຍັງນັ່ງຕາມສະໄຕແຫຼະ. ອາດຕະມາວ່ານັ່ງແນວໃດກໍໄດ້ ແຕ່ວ່າຈິດໃຈໃຫ້ເປັນປົກກະຕິ ໃຫ້ເຮັດຕົວສະບາຍ ເຮັດໃຈໃສໆ. ການຟັງທຳມະນີ້ ມັນເປັນສາລະທຳ ແມ່ອອກເອີຍ. ແລ້ວແຕ່ປັນຍາເຮົາຊິເອົາໄປປຸງໄປແຕ່ງເອົາ. ພະບາງຮູບບາງອົງມັນກໍມີຄຸນນະທຳສູງ ມັນກໍເວົ້າທຳມະຂັ້ນສູງ. ອາດຕະມານີ້ເວົ້າທຳມະສູງບໍ່ເປັນ ມັນຍັງມືດຢູ່ ອາດຕະມາ. ມືດແນວໃດວະ ມັນບໍ່ຮູ້ຈັກຫຍັງນີ້ແຫຼະ. ຄູບາອາຈານເພິ່ນຝຶກຫັດຂັດເກົາ ເບົາຈິດເບົາໃຈ ຟັງແລ້ວກໍເພີດເພີນໄປ. ອາດຕະມາກໍເວົ້າສາລະທຳ ພໍໄດ້ຫຍອກແມ່ອອກໄປ. ປົກກະຕິແລ້ວອາດຕະມານີ້ຊິບໍ່ຂຶ້ນທຳມະເທດ ເພາະຫຍັງ? ອາດຕະມາຟັງເທດເຈົ້າຂອງຍັງຟັງບໍ່ເປັນຢູ່. ຍັງໃສ່ເທດ ອາດຕະມາລະບໍ່ຢາກກ້າຂຶ້ນທຳມາດປານໃດ. ເທດໃຫ້ເຈົ້າຂອງຟັງບໍ່ໄດ້ນະ ກໍເລີຍບໍ່ຢາກເທດໃຫ້ແມ່ອອກຟັງ ແຕ່ເວົ້າສາລະທຳ ເວົ້າໄປເລື້ອຍເປື່ອຍຈັ່ງຊັ້ນ ພໍເວົ້າໄດ້ອັນນະ. ແຕ່ກໍເຄີຍຫັດຢູ່ໄດ໋ແມ່ອອກເອີຍ ຊິເວົ້າພື້ນເຈົ້າຂອງຟັງອີກຈັກໜ້ອຍ. ເລື່ອງຖົງເຕົ່ານີ້ບໍ່ທັນໄດ້ເວົ້າ ເລື່ອງຖົງບໍ່ທັນໄດ້ເວົ້າເດ້ນີ້ ເວົ້າພື້ນເຈົ້າຂອງໄປຊະກ່ອນ. ອາດຕະມາກໍເຄີຍໄປຫັດໄປຝຶກເທດເທື່ອໜຶ່ງ ຄະນະສົງເພິ່ນສົ່ງໄປ ກໍຍ້ອນວ່າຢາກເວົ້າເປັນ ຢາກເທດເປັນນີ້ແຫຼະນີ້. ເພິ່ນເຫັນວ່າ ອັນຍາຄູໝອນໄປຝຶກເທດແລ້ວ ເພິ່ນວ່າ ອາດຕະມາກໍດີໃຈແລ້ວ ຢາກເວົ້າເປັນ ອາດຕະມາກໍໄດ້ມາ ຢາກເວົ້າເປັນ ຢາກເທດເປັນ. ທາງຄະນະສົງອຳເພີບຶງໂຂງຫຼົງ ຄັດຊື່ອາດຕະມານີ້ໄປ ອາດຕະມາກໍໄປແລ້ວບັດນີ້. ໄປພັດໄປກ່ອນມື້ບັດນີ້ ດີໃຈເດ້ຊະ ຊິໄດ້ໄປ. ໄປກ່ອນມື້ເພິ່ນອົບຮົມ ເບິ່ງມື້ຜິດແມ່ອອກເອີຍ ເບິ່ງວັນທີຜິດ ຄິດວ່າມື້ນີ້ແຫຼະກໍໄປ ແລ້ວກໍບໍ່ໄດ້ຖາມອີກເລີຍເດ້. ບໍ່ໄດ້ຖາມເພິ່ນອີກເລີຍວ່າໄປມື້ໃດ ວັນທີເທົ່າໃດ ແຕ່ວ່າເຮົາເຫັນແລ້ວ ເຮົາຮູ້ ເຮົາໄດ້ຍິນແລ້ວວ່າຕ້ອງໄປມື້ນັ້ນ ແຕ່ວັນນີ້ມັນຜິດມື້ບັດນີ້. ພຸ້ນນະ ຈັງຫວັດສຸລິນພຸ້ນນະ ວັດສາລາລອຍ. ໄປແລ້ວໄປຊ່ວງບ່າຍ ໄປຮອດພຸ້ນນະ ຝົນຕົກ ໄປຮອດພຸ້ນປະມານທຸ່ມກວ່າໆນີ້ແຫຼະ ໄປມີງານສົບມື້ນະ ເຂົາເຈົ້າເອົາສົບໄປໄວ້ໃນສາລາສວດ ສວດສົບນະ ສວດອະພິທຳ. ໂອ້ຍ ໂຍມຄືມາຫຼາຍແທ້ວະ ເຂົ້າໄປເຂດວັດເພິ່ນນະ ແຕ່ງຊຸດດຳຊຸດຂາວ ເຂົ້າໄປຮອດວັດອີ່ຫຼີ ຍັງບໍ່ຮູ້ເດ້ວ່າບໍ່ແມ່ນມື້ໄປອົບຮົມ. ໄປແລ້ວຄືບໍ່ມີພະວະ ພະໄປອົບຮົມນະ ຫຼືເຮົາມາກ່ອນເພິ່ນບໍ່ ເພິ່ນບໍ່ທັນໄດ້ມາບໍ່ວະ. ໄປແລ້ວນັ່ງດົນເຕີບ ເປັນຊົ່ວໂມງພຸ້ນເດ້ ນັ່ງຖ້າຫຼົບຝົນຢູ່. ບັດນີ້ມີຄູບາອາຈານຮູບໜຶ່ງເພິ່ນລົງມາ ເລີຍຖາມ ອາຈານ ອັນພະເພິ່ນມາອົບຮົມເປັນພະນັກເທດນີ້ຫັ້ນ ເພິ່ນພັກຢູ່ໃສ ອາຄານໃດວະ? ເພິ່ນລະຖາມ ອາຈານມາແຕ່ຈັງຫວັດໃດ? ບຶງການ. ລາວຫຼຽວເບິ່ງໜ້າບັດນີ້ ຍັງບໍ່ເອະໃຈຢູ່ເດ້ ຍັງບໍ່ເອະໃຈຢູ່. ອາຈານມາແຕ່ບຶງການບໍ? ຄັບ. ໄປແນວໃດ? ມາອົບຮົມພະນັກເທດນີ້ແຫຼະຄັບວ່າ. ໂອ້ຍ ອາຈານມາຜິດມື້ແລ້ວ ເພິ່ນວ່າ. ເອົາ ຜິດມື້ແນວໃດ? ຜົມວ່າມື້ນີ້ໃດ໋. ພຸ້ນ ອີກ 10 ກວ່າມື້ພຸ້ນຍັງມາ ເພິ່ນວ່າ. ເຮີ້ຍ ແມ່ນບໍ່? ເພິ່ນວ່າ. ເພິ່ນວ່າ ເພິ່ນບອກຜົມມາມື້ນີ້ບໍ່ແມ່ນ ເພິ່ນວ່າ. ເພິ່ນກໍເອົາໃບທີ່ອັນເພິ່ນແຈ້ງໄປໃນຄະນະຖະແຫຼງການຄະນະສົງນະ ແຕ່ລະອຳເພີນະ ແຕ່ລະຈັງຫວັດນະ. ເຮົາມາເບິ່ງແລ້ວ ໂອ້ຍ ຕາຍ ມາກ່ອນໝູ່. ເຂົາເຈົ້າຖາມຢ້ຳອີກໄດ໋ບັດນີ້ ອາຈານມາແຕ່ຈັງຫວັດໃດ? ບຶງການຄັບ ວ່າຕອບແບບເຕັມຄວາມພາກພູມໃຈ. ເຂົາເຈົ້າລະຫົວບັດນີ້ ອາຈານຊິນອນບໍ່ນີ້? ມັນ 2 ທຸ່ມໜຶ່ງເນາະ. ໂອ້ຍ ບໍ່ນອນດອກຄັບ ວ່າຜົມຊິກັບວ່າ. ຄັນຊັ້ນອາຈານກັບໄປກ່ອນ ແລ້ວຍັງມາໃໝ່ເດີວ່າ. ມາເກືອບອາທິດກວ່າ ອາດຕະມາເລີຍກັບໄປໃໝ່ ກັບໄປໃໝ່ດັງເລີຍອາດຕະມານະ. ໃນທີ່ປະຊຸມ ພະໄປອົບຮົມປີນັ້ນ 100 ກວ່າຮູບນີ້ແຫຼະ. ບຶງການ, ໜອງຄາຍ, ມຸກດາຫານ, ນະຄອນພະນົມ, ຂອນແກ່ນ, ຮ້ອຍເອັດ, ໂຄລາດ, ສຸລິນ, ບຸລີຣຳ ແລະ ສີສະເກດ ຫຼາຍຈັງຫວັດເດ້. ໄປມື້ນັ້ນໂລດ ຂຽນໃບອັນນັ້ນຮຽບຮ້ອຍ ມີບັດຕິດເອິກມັນຫຍັງ ເຂົາເຈົ້າກໍປະຊຸມລຽກຊື່ ເຂົາເຈົ້າລະເວົ້າແຊວອາດຕະມາບັດນີ້. ມີພະມາອົບຮົມເປັນພະນັກເທດ ເພິ່ນວ່າ. ສົງໄສທ່ານຈະມີຄວາມພາກພູມໃຈ ແລະ ກໍຕື່ນເຕັ້ນເປັນຢ່າງມາກ ເພິ່ນວ່າ. ມາຈາກບຶງການ ເພິ່ນວ່າ. ອາດຕະມາກໍ ໂອ້ຍ ຈັກຊິເອົາອັນນັ້ນຈັ່ງໃດເນາະວ່າ ເວົ້າຢູ່ຫັ້ນສາມສີ່ມື້ ແມ່ອອກເອີຍ. ພະທີ່ໄປອົບຮົມຢູ່ຫັ້ນນັ້ນ ຮູ້ຈັກອາດຕະມາເບິດ. ມາຈາກບຶງການ ພະອາຈານສະໝອນ ສຸຈິດໂຕ ວັດຄອງຄູຫາ ບ້ານທ່າດອກຄຳ. ຮູ້ຈັກຮອດບ້ານ ຮູ້ຈັກຮອດວັດ. ຕັ້ງແຕ່ພຸ້ນມາລະດັງເລີຍອາດຕະມານະ. ດັງຍ້ອນຫຍັງ? ຍ້ອນໄປກ່ອນມື້ອົບຮົມເປັນພະນັກເທດ. 10 ກວ່າມື້ອາດຕະມາໄປອົບຮົມຢູ່ຫັ້ນນະ. ບາດນີ້ມັນຊິມີປະທານພ້ອມເດ້ບາດນີ້. ປະທານນັກເທດເພິ່ນວ່າ ໂອ້ ປະທານລຸ້ນ ປະທານລຸ້ນຂອງປີນັ້ນ. ເວົ້າໂດນຫຼາຍ ສະເຫຼດຊິຕັນຄໍອາດຕະມາ. ມັນຊິມີເລືອກປະທານ ຮອງປະທານ ເລຂານຸການ ຜູ້ຊ່ວຍເລຂານຸການ ກຳມະການ. ເຂົາເຈົ້າສະເໜີຊື່ອາດຕະມາເປັນປະທານເລີຍ ປະທານລຸ້ນເລີຍ. ມີການລົງຄະແນນພ້ອມໃດ໋. ໄດ້ເປັນປະທານລຸ້ນຍ້ອນໄປກ່ອນ. ແລ້ວກໍມີພະຢູ່ໃນຫັ້ນຮູ້ຈັກອາດຕະມາເບິດບາດນີ້. ບາດນີ້ເພິ່ນໃຫ້ຂຶ້ນອັນໂພດຽມ ໂພດຽມໝ່ອງຢືນເວົ້າຫັ້ນ. ອາດຕະມາໄປກໍຢືນອົກໄຫຼ່ຕຶງອຶ້ງ ອັນຜຶ່ງຜາຍແລ້ວແຫຼະບາດນີ້ ຍືດອົກໃສ່. ເພິ່ນບອກວ່າຈັງຫວັດບຶງການນີ້ມີດີຫຍັງ ໃຫ້ເວົ້າໃຫ້ຟັງ ເປັນການໂປຣໂມດ. ອາດຕະມາກໍ ຫ້ວຍ ບຶງການກໍມີຫີນສາມວານ ຄິດໄວ້ໃນໃຈລະ ມີຫີນສາມວານ ພູສິງ ພູທອກ ນ້ຳຕົກເຈັດສີ ນ້ຳຕົກຖ້ຳພະ ແລ້ວກໍປູ່ອືລືພູລັງກາແລ້ວບັດນີ້ ພູງົວ ຊ້າງອີກວ່າ ແຕ່ວ່າບໍ່ແມ່ນຊ້າງບ້ານຄືຈັງຫວັດສຸລິນວ່າ ຊ້າງປ່າ. ພະຖືກຊ້າງເຕະຕາຍກໍຫຼາຍຮູບ ອາດຕະມາກໍເວົ້າຈັ່ງຊີ້ແຫຼະ. ມັນດັງເດ້ເນາະ ພູລັງກາເນາະ ພູງົວເນາະ. ກໍເວົ້າໄປຊັ້ນເນາະ. ໂອ້ຍ ເຂົາເຈົ້າກໍຕາເບິ່ງ ໂອ້ ຊ້າງຫຼາຍຄືສຸລິນຢູ່ ໂອ້ຍ ຫຼາຍກວ່າສຸລິນວ່າ ຊ້າງພູງົວວ່າ ລອຍນ້ຳຂອງກໍເກັ່ງ ອາດຕະມາວ່າຊັ້ນ. ແລ້ວກໍບັ້ງໄຟພະຍານາກອີກວ່າ ໄປຈັງຫວັດຜົມເດີ ໄປບ້ານຜົມເດີ ໄປວັດຜົມວ່າ ຜົມຊິພາທ່ຽວວ່າ. ອາດຕະມາກໍວ່າຈັ່ງນີ້ ດັງຕື່ມ ແມ່ອອກເອີຍ. ມັນມີຫຼາຍທ່ຽວຫຼາຍໝ່ອງເດ້ເນາະ. ມາແມ້ເມືອງເຮົານີ້ ມາທ່ອງທ່ຽວແມ້ ເບິ່ງບັ້ງໄຟ ໃຜບໍ່ມີບຸນບໍ່ເຫັນດອກໄຟຂຶ້ນ ປາກົດຕະການບັ້ງໄຟພະຍານາກເນາະ. ແມ່ອອກເຄີຍເຫັນບໍ່? ເຄີຍເຫັນບໍ່? ຍົກມືດູ ຜູ້ໃດເຄີຍເຫັນ? ແມ່ນບໍ່? ອາດຕະມາເຄີຍເຫັນ ໄປເບິ່ງຢູ່ສອງເທື່ອ. ເວົ້າພື້ນອີກຈັກໜ້ອຍ. ໂອ້ຍ ມັນເຄິ່ງຊົ່ວໂມງແລ້ວເດ້ນີ້ ເວົ້າປານນີ້ເນາະ. ເວົ້າພື້ນຊື່ໆເດ້ນີ້ ເຄິ່ງຊົ່ວໂມງແລ້ວນີ້ ຍັງບໍ່ທັນເວົ້າເລື່ອງເຕົ່າເລື່ອງທົງ. ເອົາ ຈັກໜ້ອຍເນາະ ແກ້ງ່ວງ. ອາດຕະມາໄປຮຽນໜັງສືຢູ່ໜອງຄາຍ ເປັນພະນັກຮຽນຄືກັນເດ້ນີ້ ບໍ່ແມ່ນພະຈົບ ປ.4 ເດ້. ໄປຮຽນຢູ່ວັດສີຊົມຊື່ນ ໄປຮຽນບາລີຫັ້ນລະ. ພໍ່ແມ່ຄູບາອາຈານຢູ່ຫັ້ນ ປີນັ້ນເພິ່ນຊວນໄປເບິ່ງດອກໄຟ ບັ້ງໄຟພະຍານາກ. ບ້ານຫຍັງນໍ ບ້ານໜອງກຸ້ງ ອຳເພີລັດຕະນະວາປີເນາະ. ບ້ານໜອງກຸ້ງໜອງແກ້ວຫັ້ນແຫຼະ ແຖວນັ້ນແຫຼະ ມັນຂຶ້ນດີໆນະ. ອາດຕະມາມາກັບພະ ເພິ່ນພາມາ ໂຍມດອກ ພະ ໂຍມຂັບລົດ ພະມານຳກັນສີ່ຫ້າຮູບນີ້ແຫຼະ ມາຕາເວັນເດ້. ປີນັ້ນຫັ້ນລົດຕິດ ໂອ້ຍ ຈັ່ງແມ່ນມັນຫຼາຍລົດນະ. ແມ່ນຍ້ອນເປັນລົດພະ ເຂົາເຈົ້າເລີຍຍະທາງໃຫ້ບັດນີ້ ລົດພະ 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 ເພິ່ນວ່າ. ໄປໄດ້ອອດຫຼອດ ອອດຫຼອດ ອອດຫຼອດ ໄປຈອດພຸ້ນແຫຼະ ຮອດເຂົ້າວັດພຸ້ນແຫຼະ. ຄັນແມ່ນໂຍມເຂົາເຈົ້າຊິຈອດທາງນອກແມ່ນບໍ່ ຍ່າງເຂົ້າໄປ ລົດພະ ເພິ່ນວ່າ. ພະກັບພະ ລູກສິດລູກຫາຫຼວງພໍ່ຈັງຫວັດ ເອົາຊື່ຫຼວງພໍ່ຈັງຫວັດມາອ້າງໝົດເດ້. ກໍເລີຍໄດ້ເຂົ້າໄປຢູ່ໃນວັດ ວັດອັນນັ້ນມັນຢູ່ແຄມນ້ຳເນາະ ວັດອັນນັ້ນມັນຢູ່ແຄມນ້ຳຫັ້ນແຫຼະ. ເຂົາເຈົ້າກໍຈັດຫາທີ່ໝ່ອງນັ່ງ ຄູບາອາຈານນັ່ງໝ່ອງນີ້ເດີ ເບິ່ງບັ້ງໄຟ ເພິ່ນວ່າ. ໄປລະຄົນເຕັມ ຈັກສຽງປະທັດຈຸດ ຈັກສຽງມະໂຫລີຮ້ອງລຳ ສຽງເຂົາເຈົ້າເປີດນະ. ໂອ້ຍ ມັນກໍບໍ່ເຫັນແຫຼະນີ້ ຖ້າບໍ່ງຽບນີ້ ບັ້ງໄຟພະຍານາກເຂົາເຈົ້າບໍ່ຈູດມືດອກວ່າ. ປີນັ້ນໄປຈົນຮອດຕີ 1 ແມ່ອອກເອີຍ ຕີ 1 ບໍ່ເຫັນ. ອອກມາກໍເພື່ອຊິອອກວິດວັດໄດ້ ເພື່ອຊິເຂົ້າຫົນທາງດຳໃຫຍ່ ເພື່ອຊິໄປ ເກືອບແຈ້ງເມື່ອຮອດວັດ. ຊ້ຳບໍ່ໜຳ ບໍ່ໄດ້ເຫັນຮອດດອກໄຟຂຶ້ນອີກ. ບໍ່ມີວາສະໜາໄດ້ເບິ່ງດອກໄຟປີນະ. ດົນປີ ໂອ້ຍ ບໍ່ເຫັນດອກວ່າ. ຫຼັງຈາກຫັ້ນມາກໍກັບມາຢູ່ບ້ານດົງບັງບັດນີ້ ໄປເບິ່ງກໍບໍ່ເຫັນອີກ. ປີຕໍ່ມາບັດນີ້ ປີຕໍ່ມາ ວັນເພັນຂຶ້ນ 15 ຄ່ຳ ມື້ປະວາລະນາອອກພັນສານີ້ເດ້ນີ້ ຊຸມແມ່ຢາຍໃຈນີ້ນະ ປີນັ້ນເນາະ. ໄປເບິ່ງຢູ່ບ້ານເຫຼົ່າຫຼວງນີ້ ເພິ່ນເປັນພະຍານຢູ່ນີ້. ອາດຕະມາຄຸມແມ່ອອກທຳວັດຕາເວັນວ່າ 3 ໂມງທຳວັດວ່າ. ແມ່ອອກກໍນັ່ງຫຼາຍເດ້ ໂຍມບ້ານດົງບັງເຈົ້າລົງໄປທຳວັດຫຼາຍເດ້ແມ່ອອກເອີຍ 20-30 ຄົນພຸ້ນເດ້ ວັດໃຫຍ່ເນາະ. ທຳວັດຕາເວັນ 3 ໂມງເຄິ່ງທຳວັດເລີຍ. ແປກໍບໍ່ຕ້ອງວ່າ ສວດມົນກໍບໍ່ຕ້ອງຫຼາຍ ແຜ່ເມດຕາກໍເອົາສັ້ນໆ ຫຍໍ້ໆ ຢາດນ້ຳກໍເອົາບົດດຽວ ເອົາແຕ່ອະທາສິເມ ອິມິນາ ບໍ່ຕ້ອງວ່າ. ຕຽມລົດໄວ້ ແມ່ອອກ ລົດສອງສາມຄັນໄປ ອາດຕະມາກໍຂຶ້ນນັ່ງໜ້າພຸ້ນແຫຼະເອີຍ. ໄປ ແມ່ອອກ ແມ່ອອກກໍຂັບລົດບັດນີ້ ອາດຕະມາກໍນັ່ງຂ້າງໆ ຫັ້ນແຫຼະ. ໄປທຳວັດແລ້ວ ແລ້ວປະມານ 5 ໂມງກວ່າໆ ມັນກໍເລີ່ມຢາກອັນນັ້ນນີ້ແຫຼະເດ້ເນາະ 5 ໂມງກວ່າໆ ເກືອບ 6 ໂມງ ອາດຕະມາເປີດປະຕູລົດລົງໄປ ຂຶ້ນສາມດອກຊ້ອນກັນ ຈຸດຂຶ້ນ ສົງໄສດອກແລກ ດອກສອງພຸດ ດອກສາມພຸດຕາມມາ. ມັນແມ່ນອີ່ຫຼີ ແມ່ນວ່າ ວ່າ ເຫັນແລ້ວບັດນີ້ ດອກແລກຍັງສົງໄສຢູ່ເດ້ ມັນເບິ່ງທັນແດ່ບໍ່ທັນແດ່ນາ. ດອກສອງພຸດ ດອກສາມພຸດຕາມຫຼັງຂຶ້ນມາຊ້ອນກັນ. ໂອ້ ໄດ້ເຫັນແລ້ວວ່າ ດີໃຈແລ້ວ ພະຍານາກເພິ່ນຢາກໃຫ້ເຮົາເຫັນວ່າ ສົມກັບອັນເລັງແມ່ອອກທຳວັດຕາເວັນຢູ່ດອກ. ແມ່ອອກບໍ່ທັນໄດ້ລົງຈາກລົດ ບໍ່ເຫັນ ລາງຄົນກົງໂກະກົງໂກະຢູ່. ເຫັນບໍ່ ເຫັນບໍ່ ບໍ່ເຫັນ ເພິ່ນວ່າ. ເວີຍ ບໍ່ເຫັນແລ້ວເນາະ ຄາແຕ່ລົງລົດຢູ່ວ່າ. ແຕ່ວ່າດີແນ່ ອາດຕະມາເປີດປະຕູແລ້ວຍ່າງລົງໄດ້ເລີຍນະ ຜູ້ເຖົ້າກໍບໍ່ຊິລົງລົດໄດ້ເນາະ. ຂໍນ້ຳ ຂໍອະນຸຍາດສັນນ້ຳຈັກໜ້ອຍເດີ ເວົ້າຫຼາຍມັນຈະຄໍແຫ້ງຫວາ. ເຂົ້າໃຈແລ້ວ ດອກໄຟສາມດອກເນາະ. ລົງໄປຖ້າບາດນີ້ ລົງໄປຖ້າ ຫາໝ່ອງນັ່ງເໝາະໆແຫຼະ ແມ່ອອກເອົາສາດມາປູໃຫ້ ບໍ່ດົນບາດນີ້ ບໍ່ດົນຂຶ້ນອີກຫ້າດອກ ແມ່ອອກເອີຍ ພຸດຂຶ້ນມາ ອາດຕະມາກໍເຫັນແລ້ວ ຄັກແລ້ວ ບໍ່ສົງໄສແລ້ວ ບໍ່ລັງເລ ບໍ່ສົງໄສແລ້ວ. ໄປນັ່ງເບິ່ງຢູ່ຫັ້ນປະມານຊົ່ວໂມງ ຊົ່ວໂມງກວ່າໆ ເກືອບ 2 ຊົ່ວໂມງນີ້ແຫຼະ ນັບໄດ້ມັນຂຶ້ນນະ 17 ດອກ ເຫັນຄັກໆ ເຫັນກັບຕາ. ຜູ້ໃດມາເວົ້າຕົວະນີ້ ຕົວະອາດຕະມາບໍ່ໄດ້ຫັ້ນນະ ເວົ້າງ່າຍຄືເຮົາເຫັນຄັກລະ. ແຕ່ຫັ້ນມາອາດຕະມາກໍບໍ່ໄປອີກບາດນີ້ ໄດ້ເຫັນແລ້ວ ກໍເລີຍບໍ່ສົງໄສເລື່ອງບັ້ງໄຟພະຍານາກ ປາກົດການທຳມະຊາດ ຫຼືອາດຊິເປັນພະຍານາກ ຈຸດດອກໄຟບູຊາອົງສົມເດັດພະສຳມາສຳພຸດທະເຈົ້າອີ່ຫຼີ. ແຕ່ວ່າໃນພຸດທະປະຫວັດ ໃນຕຳນານເພິ່ນກໍ ພະຍານາກນີ້ມີອີ່ຫຼີ ແຕ່ວ່າມັນເປັນເທບ ເປັນສັດເດຍລະສານອີກພົບໜຶ່ງ ພູມໜຶ່ງ ທີ່ເຂົາມີຄວາມສັດທາຕໍ່ພະທຳຄຳສອນ ຈຶ່ງມີການຈຸດບັ້ງໄຟ ຫຼືວ່າເຮັດດອກໄຟຂຶ້ນເປັນການບູຊາສົມເດັດພະສຳມາສຳພຸດທະເຈົ້າໃນວາລະສຳຄັນ ກໍຄືວັນອອກພັນສາ. ແລ້ວພູລັງກາເຮົາກໍມີຄືກັນ ບັດນີ້ມີຕຳນານແນວນັ້ນແນວນີ້ ແຖວພາກອີສານຂອງເຮົານີ້ ແຖວລຸ່ມແມ່ນ້ຳໂຂງນີ້ ມີ ສະນັ້ນແລ້ວກໍບໍ່ຕ້ອງສົງໄສເດີ ມັນເປັນສ່ວນບຸກຄົນ ຊິເຊື່ອກໍເຊື່ອ ບໍ່ເຊື່ອກໍຢ່າ ແຕ່ໃຫ້ມີສະຕິ ຢ່າງົມງາຍ ເພິ່ນວ່າ ສະຕິເດ້ ສະຕິ. ຈຶ່ງໄດ້ເອົາມາເວົ້າພື້ນໃຫ້ແມ່ອອກຟັງ. ເຫັນ ອາດຕະມາເຫັນກັບຕາອີ່ຫຼີ ບັ້ງໄຟພະຍານາກນີ້ ຖ້າໃຜບໍ່ທັນໄດ້ເຄີຍເຫັນເດີ ປີໜ້າໃຫ້ໄປເບິ່ງ. ປີນີ້ເຂົາເຈົ້າເວົ້າແນວນັ້ນແນວນີ້ກັນ ໂອ້ ຝົນຕົກຫຼາຍໃນພັນສານີ້ ພະຍານາກຕາກມືບໍ່ແຫ້ງ ຈູດສຸ ເພິ່ນວ່າຫັ້ນ ບັ້ງໄຟເລີຍບໍ່ຂຶ້ນ. ວັດຄອງຄູຫາໃນໜອງນ້ຳບ້ານອາດຕະມານີ້ ເຄີຍຂຶ້ນນຳໜອງ ເຂົາເຈົ້າວ່າ ໃຕ້ອ່າງ ໃຕ້ຝາຍກົ້ນອ່າງບ້ານອາດຕະມາ ວັດອາດຕະມານີ້ຊິມີນ້ຳລ້ອມນະແມ່ອອກ ນ້ຳລ້ອມວັດ ທາງເຂົ້າທາງດຽວ ມີແຕ່ນ້ຳອ້ອມ. ຖ້າເຂົ້າໄປແລ້ວຫັ້ນ ຖ້າບໍ່ຂີ່ເຮືອອອກ ໄປບໍ່ໄດ້ ເວັ້ນໄວ້ແຕ່ລອຍນ້ຳ. ເຂົ້າໄປແລ້ວຕ້ອງຂີ່ລົດອອກກັບຄືນເກົ່າ ຫຼືຊິບ່ຽງໄປທາງຂ້າງ ຂ້າມຝາຍໄປ ໄປຕຳນ້ຳຂອງອີກຄືເກົ່າ. ອັນນີ້ມັນແປກຢູ່ເດ້ ວັດຄອງຄູຫາ ເພິ່ນວ່າຄອງຄູນ້ຳລ້ອມ. ຍາມຮ້ອນກໍພໍຢູ່ ຍາມຝົນກໍພໍຢູ່ ຍາມແລ້ງກໍພໍຢູ່ ເພາະຫຍັງ? ລົມມັນຊິພັດຕະຫຼອດ. ສະນັ້ນວ່າ ຈຶ່ງເວົ້າແນວນີ້ໃຫ້ຟັງ. ມາເວົ້າເລື່ອງທົງບັດນີ້ ມັນເຫຼືອຢູ່ 5 10 15 20 ຊິເວົ້າມັນຄົບຊົ່ວໂມງໜຶ່ງຊະດອກ. ຂີ້ຄຸຍເວົ້າພື້ນເຈົ້າຂອງໃຫ້ແມ່ອອກຟັງນີ້ກໍຈັກຊົ່ວໂມງໜຶ່ງພໍເນາະ. ທົງແຂ້ ທົງແຂ້ ພາສາໄທຮຽກວ່າຈໍລະເຂ້. ຄວາມໝາຍຂອງທົງໂຕນີ້ຫັ້ນ ທົງກະຖິນນີ້ ໝາຍເຖິງວ່າຄວາມໂລບ ຄວາມຢາກໄດ້ ຄວາມຢາກມີ ຢາກຮັ່ງ ຢາກມີ ຢາກດີ ຢາກເດັ່ນ ຢາກເປັນ ຢາກໄດ້ບໍ່ເຊົາ. ຄວາມຢາກເນາະ ແມ່ອອກເນາະ. ອາດຕະມາເຊື່ອແນ່ວ່າແມ່ອອກມານີ້ຫັ້ນ ຄິດວ່າຢາກຈະຖືກເລກລາງວັນທີໜຶ່ງຄູ່ຄົນ. ແມ່ນບໍ່? ແມ້ແຕ່ອາດຕະມາກໍຍັງຢາກເລີຍ ຢາກຖືກເລກລາງວັນທີໜຶ່ງນະ ຍັງມັນບໍ່ຖືກ. ຄວາມໂລບໝາຍເຖິງເຂ້ ສັງເກດເບິ່ງແຂ້ປາກໃຫຍ່ເດ້ເນາະ ປາກໃຫຍ່ປາກຍາວ ກິນບໍ່ອີ່ມ ກິນໄດ້ທຸກຢ່າງ ໄກ່ນ້ອຍກໍກິນໄດ້ ໄກ່ໃຫຍ່ກໍກິນໄດ້ ກິນແບບບໍ່ລົກຂົນອີກ. ລອງໃຫ້ມັນຄາບເບິ່ງແດ່ ໄກ່ມັນບໍ່ລົກຂົນດອກ ມັນງັບເລີຍ ກືນພ້ອມ. ໂລບຢາກໄດ້ຂອງເພິ່ນ ໂລບທີ່ດິນ ໂລບທີ່ດອນ ໂລບໄຮ່ໂລບນາ ລັກຫຍັບລັກຮົ້ວທີ່ດິນກໍມີ ມີຢູ່ບໍ່ແມ່ອອກ? ລອຍລັກກັນ ເຂດແດນຫຍັບໄປຫັ້ນນະ ໂອ້ຍ ລອຍອັນເຂດຫຼັກແດນເພິ່ນນະ ອັນນີ້ແຫຼະຄືຄວາມໂລບເພິ່ນວ່າ ມັນເປັນກິເລດ ມັນເປັນກິເລດຢາກໄດ້ເພິ່ນວ່າ. ສະນັ້ນແລ້ວກໍໃຫ້ສຳລວມລະວັງຄວາມໂລບນີ້ ຢ່າໃຫ້ມັນເກີດຂຶ້ນໃນຈິດໃນໃຈ. ຖ້າມີແລ້ວກໍຂໍໃຫ້ລະ ຂໍໃຫ້ປະ ຂໍໃຫ້ວາງ. ອັນນີ້ເປັນທຳມະໄດ໋ ຄວາມໂລບນີ້ແມ່ອອກເອີຍ ໂລບ ໂລພະ ໂລບ ຄວາມໂລບຢາກໄດ້ຂອງຄົນອື່ນ ອັນນີ້ຄືທົ່ງຈໍລະເຂ້ ນີ້ແຫຼະມັນເປັນປິດສະໜາທຳ ເພິ່ນວ່າ. ຢ່າເຂົ້າໃຈວ່າ ໂອ້ ທົ່ງຈໍລະເຂ້ນີ້ແມ່ນຫຍັງນໍ? ກໍຊິເຄີຍໄດ້ຍິນຄູບາອາຈານເພິ່ນເວົ້າມາແລ້ວລະ. ແຕ່ລະຮູບແຕ່ລະອົງເພິ່ນຊິມີວິທີການການເວົ້າ ມີທຳມະແຊກ ອັນນັ້ນກໍແລ້ວແຕ່ຄູບາອາຈານ ບາງຮູບບາງອົງ ບາງຮູບບາງອົງເພິ່ນຊິເວົ້າ. ບັດນີ້ທົ່ງທີສອງ ທົ່ງຕະຂາບ ທົ່ງຕະຂາບນີ້ກໍຄືຂີ້ເຂັບບ້ານເຮົານະ ຄືຄວາມໂກດ ໂລບຢາກໄດ້ຂອງເພິ່ນ. ທົ່ງແຂ້ ທົ່ງຕະຂາບ ບັດນີ້ຄວາມໂກດ. ຖ້າຫາກວ່າຜູ້ໃດມີຄວາມໂກດຢູ່ໃນຈິດໃນໃຈແລ້ວ ມັນປຽບສະເໝືອນໄຟກອງໃຫຍ່ ເພິ່ນວ່າ ກໍຄືຕະຂາບຂີ້ເຂັບນີ້ ພິດມັນກັດໃຜລະ ໂອ້ຍ ບໍ່ທຳມະດາເນາະແມ່ອອກ. ແມ່ອອກເຄີຍຖືກຂີ້ເຂັບກັດບໍ່? ມີຢູ່ບໍ່? ທົ່ງຕະຂາບນີ້ໝາຍເຖິງໄຟ ອັກຄິ ອັກຄິຄືໄຟ ພາສາບາລີນັ້ນອັກຄິ. ຖ້າບໍ່ເຊື່ອຖາມມະຫາເພິ່ນເບິ່ງເດີ ມື້ອື່ນເດີ. ອັກຄິຄືໄຟ ເພິ່ນວ່າ ໄຟໂທສະ. ຖ້າຜູ້ໃດມີອັນນີ້ແລ້ວຫັ້ນ ອັນຕະລາຍ ເຜົາໄດ້ແມ້ກະທັ່ງຕົວເອງ ແລະກະຄົນລອບຂ້າງ. ອັນຕະລາຍ ເພິ່ນວ່າ ປຽບສະເໝືອນຕະຂາບທີ່ມີພິດຮ້າຍແຮງ. ເວົ້າເລື່ອງຕະຂາບໜ້ອຍໜຶ່ງ. ປີນັ້ນຍາຄູເມກນີ້ເພິ່ນໄປຈຳພັນສານຳອາດຕະມາ. ປີນັ້ນກໍເລື່ອງຂີ້ເຂັບນີ້ລະ ເລື່ອງຕະຂາບນີ້ລະ. ຍາຄູເມກ ຄູບາເມກເພິ່ນໄປຈຳພັນສານຳປີນັ້ນ. ອາດຕະມາທຳວັດຢູ່ໃນສາລານະ ທຳວັດແລ້ວແຫຼະ ຕີ 5 ກໍຊິແຈ້ງແລ້ວລະ. ພາກັນຍ່າງອອກມາ ບັດນີ້ຍ່າງອອກມາ ໄປເຊັດເທົ້າໃນຜ້າເຊັດເທົ້ານະ. ບັງເອີນເຈົ້າກຳຂີ້ເຂັບໂຕນ້ອຍໆໜຶ່ງໄດ໋ແມ່ອອກເອີຍ ສ່ຳສາຍໄມ້ອາດຕະມານີ້ລະ ຊິໃຫຍ່ກວ່ານີ້ຈັກໜ້ອຍ. ອາດຕະມາກໍຈັກຊິຢຽບຫາງມັນແຫຼະ ແລ້ວຊິຈັ່ງໃດລະ ເຈົ້າກຳ. ຫວຍ ແຂ້ວມັນກໍ ຫົວມັນກໍໂງ່ມາ ແຂ້ວມັນກໍງັບຈັ່ງແຫຼະ ນິ້ວຊີ້ຂອງເທົ້ານີ້ນະ ກັດກໍຮູ້ສຶກວ່າ ມີຄວາມຮູ້ສຶກວ່າປາບໜ້ອຍໜຶ່ງ. ຂີ້ເຂັບກັດນີ້ມັນ ຕີນມັນຫຼາຍໆ ມັນຫຍຸ້ມໂລດເນາະ ແມ່ອອກເນາະ. ທີ່ຈິງແລ້ວ ຖ້າຂີ້ເຂັບກັດນີ້ ຖ້າມັນບໍ່ຍ່ຽວໃສ່ນີ້ ບໍ່ເປັນຫຍັງ ເພິ່ນວ່າ ພິດມັນນະ. ມັນກັດປຸບນີ້ ມັນຊິໂຂເຂົ້າມາ ຕີນມັນຊິຫຍຸ້ມເລີຍເດ້ເນາະ ແມ່ນບໍ່? ແມ່ນບໍ່ ແມ່ອອກ ຜູ້ເຄີຍມັນຖືກກັດ? ອາດຕະມາບໍ່ໄດ້ເວົ້າເອົາເດ້ນີ້ ເວົ້າອີ່ຫຼີ. ວ່າມັນຍ່ຽວໃສ່ກໍແສບຈາດແລ້ວ ແລ້ວບັດນີ້ ບໍ່ທັນດົນ 30 ນາທີນີ້ ມຶນຂຶ້ນມາຮອດກົກຂາພີ້ ເຫງົາຂາພີ້ ເຈັບປວດຈາວ ຈາວ ຈາວ ເຈັບບໍ່ໄຫວ ເຈັບແມງອັນນີ້ກັດນີ້ເນາະ. ເຈັບຈາວເຂົ້າ ຈາວເຂົ້າ ຄືເຮົາແລ່ນຫັນຈັນນີ້ແໝ. ເພິ່ນວ່າເອົາຢາອັນນັ້ນມາທາ ອັນນ້ຳມັນ ເອົາຫວ່ານຂີ້ເຂັບໄປທາ. ໂອ້ຍ ອອນຊອນມັນຊິເຊົາເນາະ. ໂອ້ຍ ນອນເຈັບຢູ່ຫັ້ນລະ ອາດຕະມາເປັນມື້ພຸ້ນນະ ເຈັບຢູ່ຫັ້ນ. ໂອ້ ບໍ່ທຳມະດາເດີ ຂີ້ເຂັບໂຕນ້ອຍໆນະ ກໍຈະວ່າມັນບໍ່ມີພິດເດີ ພິດມັນນີ້ຊ້ຳກັນເບິດ ໂຕແກ່ ໂຕອ່ອນ ໂຕເຖົ້າ ໂຕແມ່ເປ່ງ ໂຕແມ່ບໍ່ເປ່ງກໍໄດ້ເຈັບ ແມງຜີບ້ານີ້ກັດນະ. ນີ້ແຫຼະເພິ່ນຈັ່ງວ່າ ຄວາມໂກດປຽບສະເໝືອນໄຟ ປຽບໄດ້ສະເໝືອນພິດຂອງຕະຂາບທີ່ມັນກັດລະ. ຖ້າເຮົາມີຄວາມໂກດຜູ້ໃດກໍຕາມ ມັນຕ້ອງເກີດການທະເລາະເບາະແວ້ງ ເກີດຄະດີຄວາມເກີດຂຶ້ນ ໜັກໜາສາຫັດ ສາຫັດກວ່າຫັ້ນ ອາດຊິເປັນການທຳກຳ ເຖິງຂະໜາດທຳລາຍຮ່າງກາຍ ຫຼື ຂ້າກັນ. ຍ້ອນຫຍັງ? ຍ້ອນຄວາມໂກດເນາະ ແມ່ອອກ. ຍ້ອນຄວາມໂກດນັ້ນແຫຼະ ຄືໄຟ ອັກຄິຄືໄຟນີ້ ໄຟຄືໂລພະ ໄຟຄືໂມຫະ ໄຟຄືຄວາມໂກດ. ສະນັ້ນແລ້ວກະໃຫ້ເພິ່ງລະວັງສັງວອນ ໃຫ້ມີສະຕິຄວບຄຸມເດີ ອາລົມເກີດຂຶ້ນ. ຄົນເຮັດໄດ້ທຸກສິ່ງທຸກຢ່າງ ກະຍ້ອນຄວາມໂກດ ກະຍ້ອນບໍ່ມີສະຕິຢັບຢັ້ງຊົ່ງໃຈ. ແມ້ແຕ່ພະຄືກັນ ແມ້ແຕ່ພະເນນຄືກັນ ຖ້າບໍ່ມີຄວາມສຳລວມລະວັງສັງວອນ ໄມ່ມີສະຕິກຳກັບ ຄວາມໂມໂຫໂທໂສນີ້ ພາໂຕຕົກຕ່ຳ ເພິ່ນວ່າ. ແມ່ນ ແມ່ນເດ້ ແມ່ນຄວາມຜູ້ເຖົ້າຜູ້ແກ່ຄູບາອາຈານເພິ່ນເວົ້າ. ຖ້າເຮົາຂາດສະຕິ ເຮັດໄດ້ ຂ້າຄົນກໍໄດ້ເນາະ ແມ່ອອກ ຕີຫົວກັນກໍໄດ້. ບໍ່ເຫັນໝໍລຳໜ້າຮ້ານ ຍ້ອນຫຍັງ? ຍ້ອນສະຕິຂາດ ຄວາມໂກດຄອບຄອງຈິດໃຈ ມັນກໍເລີຍເຮັດໄດ້ ຕີກັນຕາຍ ແທງກັນຕາຍ ຟັນກັນຕາຍ ລູກຂ້າພໍ່ ພໍ່ຂ້າລູກ ຜິດລູກຜິດເມຍ ຜິດປະເວນີ ໂກຫົກມົດເທັດ ໄດ້ເບິດ. ສະຕິເປັນທີໜຶ່ງ. ເອົາ ຜ່ານໄປ ເຫຼືອຢູ່ 10 ນາທີ ນີ້ຈັກໜ້ອຍກໍລົງແລ້ວ ແມ່ອອກ ແລ້ວຊິບໍ່ຮອດກໍພໍ. ອາດຕະມາເວົ້າມານີ້ຊົ່ວໂມງໜຶ່ງແລ້ວເດ້ນີ້. ຂຶ້ນໄປຫັ້ນ ເຂັມນາທີມັນຮອດເລກ 9 3 ທຸ່ມ. ຕອນນີ້ມັນເລີຍໄປ 5 ນາທີແລ້ວ ສະແດງວ່າເວົ້າມານີ້ຊົ່ວໂມງໜຶ່ງກັບ 5 ນາທີເດ້ນີ້. ວ່າຊິເວົ້າຈັກ 10 ນາທີ. ທົງທີສາມ ບັດນີ້ທົງທີສາມ ທົງທີສາມ ທົງນາງມັດສາ ໝາຍເຖິງຄວາມຫຼົງ ຄວາມຫຼົງ ຄວາມບໍ່ທ່ຽງແທ້ ຄວາມບໍ່ແນ່ນອນ ຄວາມຫຼົງ. ຫຼົງຫຍັງ? ຫຼົງລູກ ແມ່ນບໍ່ ແມ່ອອກ? ແມ້ແຕ່ພະກໍຫຼົງເດ້ ທີ່ເປັນຂ່າວເປັນຂ່າວກັນ ອອກໜ້າໜຶ່ງໜ້າສອງໝູ່ນັ້ນ ກໍຍ້ອນໂຕນີ້ໄດ້ ແມ່ອອກເອີຍ. ອັນນີ້ເວົ້າໃຫ້ຄຶດຊື່ໆດອກ ແຕ່ມັນກໍເປັນເລື່ອງອີ່ຫຼີແມ່ນບໍ່? ເປັນເລື່ອງຈິງ ມັນກໍໜ້າສະຫຼົດຫົດຫູ່ຢູ່ດອກ. ວົງການຄະນະພະສົງ ຫຼືວ່າຍຸກນີ້ ຍຸກສື່ສານນີ້ແຫຼະ ຢູ່ໄກກັນກໍເຫັນໜ້າກັນ ຄຸຍກັນໄດ້ ເວົ້າກັນໄດ້ ນັດແນະກັນ ແລະກໍເງິນຄຳ ຊັບສິນທັງຫຼາຍທັງປວງນີ້ເປັນສິ່ງຫຼໍ່ໃຫ້ພະເຮົານີ້ເບິດ ພະຈົບໆ ພະງາມໆ ພະຜູ້ຫຼັກຜູ້ໃຫຍ່ກໍໄດ້ ໄປຍ້ອນຍຸກສີວິໄລນີ້ແຫຼະ ກໍຍ້ອນຂາດສະຕິ ຂາດຂັນຕິ. ອັນນີ້ທຳມະແຊກແລ້ວນີ້ ຍ້ອນຫຼົງ ຄວາມຫຼົງຮູບ ຫຼົງລົດ ຫຼົງກິ່ນ ຫຼົງສຽງ. ສຽງນີ້ກໍສຳຄັນ ແມ່ນໂທລະສັບເນາະ ແມ່ອອກຄູ່ມື້ນີ້ເນາະ ຫຼົງເດ້ ສຽງມ່ວນໆ ເວົ້າມ່ວນໆ ເພາະໆ ບໍ່ເວົ້າກະໂຊກໂຮກຮາກ ບໍ່ເວົ້າ ຄືອາດຕະມານີ້ ເຂົາເຈົ້າຫຼົງ ແຕ່ວ່າອາດຕະມາເວົ້ານີ້ບໍ່ມີຜູ້ຫຼົງດອກ ມີແຕ່ຜູ້ບໍ່ມັກຫັ້ນລະ ເວົ້າຫຍັງ ເວົ້າບໍ່ມ່ວນ ເວົ້າບໍ່ມ່ວນ ມັນກໍເລີຍບໍ່ຫຼົງ ອາດຕະມາກໍເລີຍພໍຢູ່ໄດ້ນະ. ແຕ່ເວົ້າຈະຈາເບິ່ງດູຫັ້ນ ໂຍມ ສະບາຍດີໄໝ? ເປັນຍັງໄງມ້າງ? ໂວ້ຍ ລອງເບິ່ງແດ່ ກໍຍົກຄູ່ໝອນໄປແຕ່ດົນແລ້ວ. ນັ້ນແຫຼະ ວ່າຢ່າຫຼົງ ເພິ່ນວ່າຫຼົງນາງວັດສານີ້ ເບິ່ງເດ້ ຄົນງາມເດ້ນາງວັດສານະ ແຕ່ວ່າບໍ່ແນ່ນອນ ຮູບເທິງໆວ່າເປັນນາງ ນາງເທບທິດາ ນາງຟ້າ ນາງສະຫວັນ ຂ້າງລ່າງວ່າເປັນປາ ບາດນີ້ຫາ ຈັກຊິເປັນປາ ຫຼື ຈັກຊິເປັນນາງຟ້າ ບາດນີ້ເພິ່ນຍັງວ່າມັນຫຼົງ ເອົາແທ້ແນ່ນອນບໍ່ໄດ້. ສະນັ້ນແລ້ວກໍຢ່າ ເພິ່ນວ່າຢ່າຫຼົງ ຢ່າຫຼົງຮູບ ຫຼົງລົດ ຫຼົງກິ່ນ ຫຼົງສຽງ ຫຼົງໃນຊັບສິນສະລຶງຄານ ເດີ ແມ່ອອກ. ອັນທີສີ່ ບາດນີ້ ອັນທີສີ່ ເອົ້າ ເຫຼືອຢູ່ປະມານເກືອບ 5 ນາທີນີ້ແຫຼະ ຊິເວົ້າໃຫ້ມັນຄົບຊະ. ອັນທີສີ່ນີ້ຄືເຕົ່າ ຕໍເຕົາຫຼັງຕຸງ ທໍທຸງກະຖິນ ມີທຸງກະຖິນ ທຸງເຕົ້າ ທຸງນາງມັດສາ ທຸງແຂ້ ທຸງຕະຂາບຂີ້ເຂັບ ວ່າຊັ້ນ. ທໍເຕົາຫຼັງຕຸງ ທໍທຸງສີ່ຜືນນະ ໝາຍເຖິງສະຕິ ເຫັນບໍ່? ສະຕິມາແລ້ວເດ້ບັດນີ້ ມັນລວມກັນໄດ້ ມັນປະມວນເຂົ້າຫາກັນເບິດເລີຍ. ມັນຊິເປັນກໍຄືວົງລໍ້ກົງກຽນ ມັນຊິໄປອອດໆ ອອດໆ ຊິມາປະຈົບກັນ ກໍອາດຕະມາເວົ້າສະຕິນະ. ສະຕິຄືຄວາມລະລຶກໄດ້. ຖ້າມີສະຕິແລ້ວ ຄວາມໂກດ ຄວາມໂລບ ຄວາມຫຼົງກະຍັບຢັ້ງຊັ່ງໃຈໄດ້. ມັນຄຸມໄດ້ເດ້ ມີສະຕິເນາະ. ປຽບສະເໝືອນໃຫ້ລະວັງຮັກສາອິນຊີຫົກ ອາຍະຕະນະຫົກນະ ໃຫ້ສຳລວມລະວັງ ໃຫ້ມີສະຕິ. ປຽບສະເໝືອນເຕົ່າ ເຕົ່າເມື່ອມັນມີໂພຍໄພເຂົ້າມາຫານີ້ ມັນຊິຫົດ ມັນຊິຢຸດເດ້ເນາະ. ສັງເກດເອົາແມວເນາະ ຄັນມັນຊິແລ່ນ ມັນກໍແລ່ນບໍ່ຫັນເຕົ່ານະ. ມັນກໍເລີຍຢຸດຟັງ ມີສະຕິຟັງ ຫົດຫາງ ຫົດຂາ ຫົດຫົວ ແມ່ນລະຫວາ? ອາດຕະມາວ່າແມ່ນເດ້. ມັນຊິຫົດເພາະຫຍັງ? ເພິ່ນວ່າມີສະຕິ ປຽບສະເໝືອນອາຍະຕະນະພາຍໃນທັງຫົກຢ່າງ. ຄືຫຍັງແມ່ອອກ? ອາຍະຕະນະພາຍໃນຫົກຢ່າງ ສຳລວມລະວັງ. ສຳລວມຫຍັງ? ຟ້າວເວົ້າ ຟ້າວຕອບ ເວລາ 5 ນາທີເບິດເດ້. ໃຫ້ສຳລວມລະວັງຕາ ໃຜ ພະເຮົາກໍໃຫ້ສຳລວມລະວັງຕາ. ຕາເມື່ອເຫັນຮູບ ມີຄວາມຮູ້ສຶກເກີດຂຶ້ນໃນໃຈ, ມັນຊິພໍໃຈບໍ່ພໍໃຈກໍຢູ່ໃນໃຈຫັ້ນລະ. ພະພິກສຸໜຸ່ມ ເນນນ້ອຍ ອຸບາສິກາ ໄວກຳລັງ 15 16 ປີນີ້ ຫຼື 20 ປີ 25 ປີ 30 ປີ ກໍແລ້ວແຕ່. ເຫັນແລ້ວມັນຫຼົງໂລດເດ້ບັດນີ້ ຖ້າສະຕິບໍ່ມີ. ໂອ້ ງາມເນາະ ປຸງເດ້ບັດນີ້ ໃຈປຸງ ງາມເນາະ ຂາວເນາະ ແລ້ວມັນໄປຈັ່ງຊັ້ນໂລດເດ້ບັດນີ້. ມັນຊິປຸງໄປເລີຍ. ເຫັນຊື່ໆບໍ່ວ່າເດ້ ບັດນີ້ເຫັນແລ້ວປ່ອຍ ເຫັນແລ້ວບໍ່ຄິດ. ມັນວ່າບໍ່ຈັ່ງຊັ້ນຊະແລ້ວ ກໍກຳມະຖານມັນອ່ອນເດ້ຊະ ສະຕິເພິ່ນບໍ່ເຕັມຮ້ອຍ. ເຫັນແລ້ວມັນກໍຄິດແຫຼະ ມັນກໍປຸງແຫຼະ. ງາມເນາະ ເປັນຕາແພງເນາະ ສູງເນາະ ຂາວເນາະ ເນາະແມວເນາະ. ພະເຮົາຄືກັນນັ້ນແຫຼະ ມັນປຸງ. ເພິ່ນວ່າໃຫ້ສຳລວມລະວັງ ໃຫ້ມີສະຕິເດີ ລະວັງຕາ ຫູ ບັດນີ້ ຫູ ຫູກໍຄັນແມ່ນໄດ້ຍິນສຽງມ່ວນ ຫຍັງຄືສຽງໝໍລຳຈັ່ງຊີ້ແຫຼະ. ເອົ້າ ສຽງພະເທດນີ້ ໂອ້ຍ ຈັກເພິ່ນເອົາຫຍັງມາເວົ້າ ເພາະວ່າເປັນຊົ່ວໂມງຍັງບໍ່ໄດ້ສາລະເລີຍ. ສຽງໝໍລຳບັດນີ້ ສຽງເພງນີ້ ໂອ້ຍ ໃຈຕຶບຕັບ ຕຶບຕັບ ຕຶບຕັບ ຍ້ອນໃສ່ກໍມີມືກະດິກ ຫົວແມ່ເທົ້ານີ້ກະດິກປຶບປັບ ປຶບປັບ ປຶບປັບ ແລ້ວໄດ໋ ເຜີໆເອົາສຽງຮ່ຳໄປນຳສຽງນະ ນຳເດ້. ອັນນີ້ຄືຫູນີ້ ຫູນີ້ ໂສຕະວິນຍານ ຮັບຮູ້ຮັບຊາບດ້ວຍໂສດປະສາດທາງຫູ ເພິ່ນວ່າ ໃຫ້ລະວັງສຳລວມ ໃຫ້ມີສະຕິ. ອັນທີສອງ ອັນທີສາມ ບັດນີ້ ເບິດເວລາ ອີກ 3 ນາທີກໍເບິດແລ້ວນີ້ ຟ້າວເວົ້າກັນດອກ. ຕາ ມັນຊິມາປະມວນກັນເບິດແມວ. ຕາເມື່ອເຫັນຮູບ ມີຄວາມເກີດຂຶ້ນທາງຕາ ມີຄວາມຮູ້ສຶກວ່າສວຍງາມ ພໍໃຈ ໄມ່ພໍໃຈ ອັນນີ້ຄືຕາ. ເຫັນສິ່ງງາມໆກໍພໍໃຈ ບັນເທີງໃຈ ພໍໃຈ ຖືກໃຈ ກໍໃຫ້ມີສະຕິ. ເພິ່ນວ່າພະເຮົາສຳຄັນຍິ່ງເລີຍ ຄູບາອາຈານ ພະໜຸ່ມເນນນ້ອຍ ຄຳ ອາຍະຕະນະທັງຫົກນີ້ ຖ້າໄມ່ສຳລວມລະວັງ ຢູ່ກະບໍ່ດົນ ເພິ່ນວ່າຢູ່ບໍ່ດົນ. ອັນນີ້ຄືຕາເຫັນຮູບ. ຫູດັງບັດນີ້ ຫູດັງກໍຄືຄານະວິນຍານ ຄານະນີ້ແປວ່າຫູດັງ. ຈັກສຸວິນຍານກໍຄືການຮັບຮູ້ເຫັນໃນທາງຕາ. ຄານະວິນຍານ ກໍຄືຫູດັງ ໄດ້ກິ່ນໝາກພິກໄໝ້ບໍ ຕຳຂົ້ວໝາກພິກບໍ ຫຼືວ່າກິ່ນອາຫານຫອມໆນີ້ ລອງມາເຮັດເບິ່ງເດ້ນີ້ ກາງຄືນເດິກໆນັ້ນນີ້ ເຮັດໃກ້ໆນີ້ ພະເຮົາໄດ້ກິນກໍ ໂອ້ ຄຶດແລ້ວ ຄືຊິແຊບເນາະ ຫິວເນາະ ເນາະ ແມ່ນບໍ່? ຄັນບໍ່ມີສະຕິນີ້ ເຜີເວົ້າແລ້ວ ໂອ້ຍ ຫອມເນາະ ເປັນຕາແຊບເນາະ ເດ້. ຄວາມສຳລວມລະວັງມັນຂາດໄປແລ້ວໃດ໋. ຍິ່ງເປັນພະສົງກໍໄມ່ຮັກສາສະມະນະສາຮູບ ເສຍແລ້ວແມ່ອອກ ພໍ່ອອກຜູ້ເພິ່ນມີຄຸນນະທຳແດ່ກໍເພິ່ນ ໂອ້ຍ ພະເພິ່ນ ຄວາມສຳລວມມັນໜ້ອຍເນາະ ມີເດ້. ຍາດໂຍມກໍໄດ້ ໄປໝ່ອງນັ້ນໝ່ອງນີ້ຄືຈັ່ງຊີ້ແຫຼະນີ້. ແລ້ວໂຍມພໍ່ໂຍມແມ່ເພິ່ນໄປປະພຶດປະຕິບັດທຳນີ້ ເພິ່ນມີສິນເດ້ ສຳລວມລະວັງ. ລາງເທື່ອກໍເກັ່ງກວ່າພະເຮົາເດ້ ໂຍມກໍໄດ້. ອັນນີ້ບໍ່ໄດ້ຍ້ອງເດີ ເວົ້າອີ່ຫຼີ. ທີ່ເຫັນໆໄປຫຼາຍໝ່ອງຫຼາຍທີ່ນີ້ກໍມີແຕ່ສາຍບຸນທີ່ໄປນີ້ ຖືວ່າແມ່ອອກກໍເກັ່ງ. ອັນສຸດທ້າຍບັດນີ້ ລີ້ນ ຕາ ຫູ ຈະມູກ ລີ້ນ ກາຍ ໃຈ. ໂອ້ຍ ຍັງສາມຢ່າງບັດນີ້. ລີ້ນບັດນີ້ ຊິວຫາ ຊິວຫາວິນຍານ ຄວາມສຳຜັດລົດ ຫວານເຄັມ ບໍ່ໃຫ້ຫຼົງໃນລົດ ບໍ່ໃຫ້ຫຼົງໃນສິ່ງທີ່ເຮົາລີ້ມລົດໄປນັ້ນ. ເປະພໍດີເລີຍ ຊົ່ວໂມງໜຶ່ງ ຊົ່ວໂມງ 15 ນາທີ. ກາຍໃຈບັດນີ້ ສະຫຼຸບລວມແລ້ວ ທັງກາຍທັງໃຈ ຕາ ຫູ ຈະມູກ ລີ້ນ ໃຫ້ສຳລວມລະວັງ ມີສະຕິ ດັ່ງທົ່ງທີ່ອາດຕະມາຕັ້ງໄວ້ ກໍຄືທົ່ງກະຖິນ ສີ່ຢ່າງ ເປັນປິດສະໜາທຳ ບໍ່ວ່າຊິເປັນແຂ້ ເປັນຕະຂາບ ເປັນນາງມັດສາ ເປັນເຕົ່າ ສະຫຼຸບລວມແລ້ວກໍຄືໃຫ້ມີສະຕິ ໃຫ້ລະວັງເປັນຢ່າງຍິ່ງ ແລະກະທີ່ອອກຕົນຍາດໂຍມ ມາສັ່ງສົມບຸນ ຄືສຸໂຂ ປຸນຍັດສະ ອຸດຈະໂຍ ທີ່ອອກຕົນມາສັ່ງສົມບຸນໃນມື້ນີ້ ກໍຖືວ່າເປັນການສ້າງບຸນບາລະມີ ສ້າງຄຸນງາມຄວາມດີ ເພື່ອຕໍ່ຍອດເປັນທຶນໃນພາຍພາກໜ້າ ເມື່ອຄັ້ງຄາວທີ່ເຮົາລະຈາກໂລກນີ້ໄປແລ້ວ ມັນກໍຊິມີແຕ່ບຸນກຸສົນບາລະມີນຳພາດວງຈິດດວງວິນຍານເຮົາໄປສູ່ພົບພູມທີ່ດີ ໄປສູ່ສະຫວັນຊັ້ນຟ້າ ສູງຍິ່ງໆຂຶ້ນໄປ ເປັນລຳດັບ ເປັນລຳດັບ. ດັ່ງຫົວຂໍ້ທີ່ອາດຕະມາເກີ່ນໄວ້ ສຸໂຂ ປຸນຍັດສະ ອຸດຈະໂຍ ການສັ່ງສົມບຸນນຳສຸກມາໃຫ້. ມື້ນີ້ອາດຕະມາກໍຄິດແນ່ວ່າ ອອກຕົນຍາດໂຍມນີ້ຈະມີຄວາມສຸກກາຍສຸກໃຈ. ເພາະຫຍັງ? ເຮົາໄດ້ມາບຳເພັນບຸນກຸສົນ ມາສະຫຼອງສົມໂພດ ໂດຍບໍ່ມີການມະຫໍລະສົບມາເສບມາງັນ ມີແຕ່ບຸນລ້ວນໆ ຮັກສາສິນກໍຄົບຖ້ວນສົມບູນ ສະຕິສະມາທິເຮົາກໍໝັ້ນຄົງ. ເພາະຫຍັງ? ບໍ່ມີສິ່ງເສບງັນ ສຽງພອກ ສຽງເພງ ສຽງດົນຕີມະໂຫລີຄຶກຄື້ນ ເປັນການສັ່ງສົມອົບຮົມບຸນກຸສົນໂດຍແທ້ ຕາມທີ່ຫຼວງຕາເນີເພິ່ນພາເຮັດພາທຳມາ ເພິ່ນເຮັດຖືກທາງ ແລະກະພະອາຈານຖະໜອມ ເພິ່ນກໍສະໜັບສະໜູນໃຫ້ມີແນວນີ້ ໃຫ້ເຮັດຈັ່ງຊີ້ເກີດຂຶ້ນ ເດີນຕາມຮອຍຂອງພໍ່ແມ່ຄູບາອາຈານ ຄືຈັ່ງຫຼວງປູ່ຄຳສິງ ເພິ່ນພາເຮັດພາທຳ ຫຼືຄະນະຄູບາອາຈານທີ່ມາໃນມື້ນີ້ກໍມາໃຫ້ສິນໃຫ້ທຳ ເປັນແບບເປັນຢ່າງ. ອາດຕະມາກໍຂໍອະນຸໂມທະນາສາທຸການກັບຄະນະສັດທາຍາດໂຍມທີ່ມີຄວາມຕັ້ງອົກຕັ້ງໃຈ ມີຄວາມມຸມານະ ລະຈາກເຮືອນຈາກຊານມາບຳເພັນທານສິນບາລະມີ ສ້າງກຸສົນຄຸນງາມຄວາມດີ ເພື່ອເປັນທຶນຕໍ່ໃນພົບພູມຂ້າງໜ້າ. ອາດຕະມາຂໍອ້າງອີງຄຸນພະພຸດ ພະທຳ ພະສົງ ຄຸນງາມຄວາມດີ ບຸນບາລະມີທັງຫຼາຍທັງປວງ ຄຸນຂອງພະອະລິຍະເຈົ້າ ພະສົງຜູ້ປະຕິບັດດີປະຕິບັດຊອບ ຈົ່ງມາເປັນຕະບະເປັນພະລະວະ ໃຫ້ອອກຕົນຍາດໂຍມນັ້ນຈົ່ງປະສົບແຕ່ຄວາມສຸກຄວາມຈະເລີນ ມີສຸຂະພາບ ມີພະລານາໄມ ມີຮ່າງກາຍອັນແຂງແຮງ ທຸກຜູ້ທຸກຄົນ ທີ່ໄດ້ສະແດງພະທຳມະເທດສະໜາມາໃນຂະນະນີ້ ກໍຂໍຍຸຕິລົງຄົງໄວ້ແຕ່ພຽງເທົ່ານີ້. ກໍເອວັງກໍມີດ້ວຍປະກາລະຊະນີ້. ສາ